ܕܝܘܟ ܝܘܚܢܢ ܕܥܡܕܘܟ، ܐܝܢܘܢ ܢܐܒܘܢ ܠܗܘܢ ܦܝ ܣܘܢܝ ܚܠܘܦܝܢ، ܐܬܪܚܡ ܥܠܝܢ. ܒܨܠܘܬܐ ܡܘܕܝ ܠܝܬܘܟ ܘܐܬ ܟܠܗܘܢ ܩܕܝܫܝܟ ܪܡ ܪܡܘܟ. ܐܝܢܐ ܩܠܐ ܕܫܡܝܥܝܐ ܫܠܝܚ̈ܐ ܕܒܐܘܪܫܠܡ ܕܡܩܒܠܐ ܐܘ ܥܡܐ ܕܫܘܡܪ̈ܘܝܐ ܡܠܬܐ ܕܐܠܗܐ، ܡܫܕܪܗ ܠܣܝܕܝܗ ܠܫܡܥܘܢ ܟܐܦܐ ܘܠܝܘܚܢܢ، ܢܚܝܬܝ ܡܨܠܠܗ ܥܠܝܗ ܠܫܢ ܕܡܩܒܠܝ ܪܘܚܐ ܩܕܝܫܐ. ܠܝܬ ܗܘܐ ܠܚܕ ܡܢܝܗܝ ܐܠܐ ܐܘ ܕܪܘܚܐ ܩܕܝܫܐ، ܒܠܚܘܕܐ ܥܡܕܝ ܗܘܘ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܝܕܝ ܒܬܪ ܡܚܬܝ ܗܘܘ ܥܠܝܗ ܐܝܕܐ ܡܩܒܠܝ ܗܘܘ ܪܘܚܐ ܩܕܝܫܐ. ܐܝܢܐ ܩܕ ܚܙܐ ܠܗ ܣܝܡܘܢ ܕܒܘܣ ܝܘܡܐ ܕܐܝ ܐܝܕܐ ܕܫܠܝܚ̈ܐ ܟܡܝܬܗܘܝܐ ܐܝ ܪܘܚܐ ܩܕܝܫܐ، ܩܪܒ ܠܗ ܐܠܢ ܟܣܦܐ ܟܠܐ ܘܐܡܪ ܠܗ: ܗܘ ܠܝ ܠܢܘܣܬܢܐ ܫܘܠܛܢܢܐ، ܕܐܝܢܐ ܕܡܚܬܢܐ ܐܥܠܗ ܐܝܕܐ ܕܗܘܐ ܕܡܩܒܠ ܐܝ ܪܘܚܐ ܩܕܝܫܐ. ܐܡܪ ܠܗ ܐܠܗ ܫܡܥܘܢ ܟܐܦܐ: ܐܘ ܟܠܝܕܘܟ ܐܥܡܘܟ ܙܐ ܠܘ ܗܠܟ. ܡܘ ܣܒܒ ܡܦܬܟܪܠܘܟ ܕܝ ܡܘܗܒܬܐ ܕܐܠܗܐ ܒܘܡܐ ܠܕܘ ܥܘܠܡܢܐ ܟܡܝܚܝܣܠܘ. ܠܬܠܘܟ ܡܢܘܬܐ ܘܠܐ ܚܣܐ ܒܗܝܡܢܘܬܬܐ، ܡܘ ܣܒܒ ܕܠܒܘܟ ܠܬܝܐ ܬܪܝܨܐ ܩܘܡ ܐܠܗܐ. ܐܠܐ ܢܩܗܪܬܐ ܡܝ ܒܝܫܘܬܬܐ ܘܛܠܒ ܡ ܐܠܗܐ ܠܫܢ ܫܒܩܠܝ ܘܒܠܟܐ ܕܡܪܚܡ ܐܥܠܝ. ܘܛܠܒܘ ܐܬܘ ܡܕܪܒܝ ܡ ܐܠܗܐ ܕܠܐ ܐܬܐ ܐܥܠܝ ܡܕܐ ܡܢܝ ܕܡܪܟܘܢ. ܫܡܥܘܢ ܘܝܘܚܢܢ ܐܣܗܕܐ ܡܘܠܦܝ ܡܠܬܐ ܕܐܠܗܐ ܘܕܥܝܪܝ ܒܬܪ ܡܛܡܐ ܠܐܘܪܫܠܡ ܒܩܪܝܘܬܐ ܓܠܒܐ ܕܫܡܪ̈ܘܝܐ ܡܒܫܪܐ ܒܪ ܚܦܪ. ܡܢ ܐܓܪܬܐ ܕܦܘܠܘܣ ܫܠܝܚܐ ܕܠܘܬ ܓܠܛܝ̈ܐ ܒܪ ܚܡܘܪ. ܐܢܚܢܘ ܢܝܕܝ، ܝܢܐ ܒܢܝܕܝ ܐܝܢܐ ܡܝ ܒܕܝ ܕܛܥܢܘ ܗܘܠ ܡܝ ܣܒܪ ܒܘܟܬܘ ܡܫܝܚܐ. ܐܒܥܢܘ ܘܕܒܝܢܘ ܣܝܕܝܟܘ ܐܘܥܕܐ ܘܡܒܕܠܢܘ ܩܘܠܝܕܝ. ܡܘ ܣܒܒ ܟܡܝܕܡܢܘ ܒܘܟܬܘ. ܡܪܐ ܐܠܗܬܘ ܗܢܝ ܕܟܒܥܝܬܘ ܕܒܝܬܘ ܬܚܬ ܕܘ ܢܡܘܣܐ، ܐܝܢܐ ܩܠܘ ܠܘ ܢܡܘܣܐ ܠܐ ܟܫܡܥܝܬܘ. ܟܬܝܒܐ ܝܐ ܕܠܐܒܪܗܡ ܬܪܝ ܐܒܢܝ ܟܬܘܠܗ، ܚܐ ܡܝ ܓܪܚܬܐ ܘܚܐ ܡܝ ܚܪ. ܐܠܐ ܗܘ ܡܝ ܓܪܚܬܐ ܒܘ ܓܣܕ ܡܘܠܕ، ܘܗܘ ܡܝ ܚܪ ܒܘ ܘܥܕ ܗܘܝ. ܗܢܝ ܢܐ ܐܡܥܢܐ ܕܬܪܝ ܥܗܕܬ. ܚܕܐ ܡܘ ܛܘܪܐ ܣܝܢܝ ܕܟܡܘܠܕܐ ܠܝ ܓܪܥܝܘܬܐ ܕܟܬܝܐ ܗܓܪ. ܗܓܪ ܐܘ ܛܘܪܐ ܕܣܝܢܝ ܒܝ ܥܪܒܝܐ ܝܐ. ܘܟܡܟܡܠܐ ܠܬܐ ܐܘܪܫܠܡ، ܘܟܦܠܚܐ ܓܪܥܝܘܬܐ ܗܝܢܐ ܒܢܝܕܐ. ܗܝ ܐܘܪܫܠܡ ܐܝ ܥܠܝܬܐ ܐܝ ܚܪܝܐ، ܟܬܝܐ ܐܝܐ ܡܝܕܢ. ܟܬܝܒ: ܡܒܣܡ ܥܓܪ ܗܝܘ ܠܐ ܟܡܘܠܕܐ، ܡܦܨܚ ܡܙܥܩ ܗܝܘ ܠܐ ܟܡܛܥܘܢܐ. ܡܘ ܣܒܒ ܙܝܕܝ ܐܢ ܐܒܢܝ ܕܝ ܡܪܦܝܬܐ ܙܕ ܡܢ ܐܒܢܝ ܕܝ ܓܒܪܬܐ. ܒܪ ܚܡܘܪ. ܒܪ ܚܡܘܪ ܡܫܠܝܘ ܕܚܠܬܐ ܢܟܦܘܬܐ ܢܫܡܥ ܠܣܒܪܬܐ ܕܡܠܐ ܚܝܘܬܐ ܕܐܠܗܐ، ܒܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܕܡܬܩܪܐ ܠܢ. ܐܫܒܘܠܢ ܡܪܝܐ ܐܠܗܐ. ܒܪ ܚܡܘܪ. ܫܠܡܐ ܠܟܠܟܘܢ. ܘܪܘܚܟ ܕܝܠܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܣܒܪܬܐ ܡܚܝܢܝܬܐ ܒܠܘܩܣ ܡܣܒܪܢܐ ܕܡܣܒܪ ܚܝ̈ܐ ܘܦܘܪܩܢܐ ܠܥܠܡܐ. ܙܒܢܐ ܐܟܝܠ ܕܡܘܠܕܐ ܕܡܪܝ ܝܘܚܢܢ ܟܪܘܙܐ ܘܥܒܕܐ ܕܡܪܢ ܘܐܠܗܢ ܦܪܘܩܐ ܕܝܠܢ ܝܫܘܥ ܡܫܝܚܐ، ܡܠܬܐ ܐܠܗܐ ܚܝ ܕܬܒܣܪ ܡܢ ܒܬܘܠܬܐ ܩܕܝܫܬܐ ܡܪܝܡ. ܒܪ ܚܡܘܪ. ܗܘܠ ܐܢܕܝܢ ܗܟܢܐ ܗܘܝ. ܗܘܝ ܘܐܘܙܒܢܘ ܕܐܠܝܫܒܥ ܕܝܠܕܘ ܡܘܠܕ ܠܗ ܒܪܘܫܡܝ ܝܫܒܘ ܒܐܝܕܐ ܘܩܪܝ ܘܝܕܐ، ܕܐܠܗܐ ܓܠܒܐ ܡܪܚܡ ܠܗ ܥܠܐ. ܡܦܨܘܚܝ ܘܐܡܐ: ܗܘܝ ܠܘ ܝܘܡܐ ܕܬܡܢܝܐ، ܐܬܐ ܕܓܙܪܝ ܠܘ ܛܠܝܐ، ܩܘܪܢ ܠܗ ܒܫܡܐ ܕܘ ܒܒܐ ܙܟܪܝܐ. ܝܡܐ ܡܕܥܪ ܠܗ ܡܪ ܠܗ ܠܐܠܗܐ ܘܚܝܐ ܠܗ ܓ ܡܩܪܐ ܝܘܚܢܢ. ܡܪܗ ܐܠܗ: ܠܝܬ ܢܫܐ ܡܢܫܐ ܐܝܕܟ ܒܘܫ ܡܘ ܐܢܐ ܓ ܡܩܪܝ. ܘܪܡܙܐ ܠܘ ܒܒܝܕܐ ܕܡܢ ܟܘܒܥ ܡܚܬ ܫܡܗ، ܘܒܥ ܠܘܚܐ ܟܬܒ ܠܗ ܘܡܪ ܠܗ: ܝܘܚܢܢ ܝܐ ܫܡܗ. ܟܠܗ ܡܕܡܪܝ ܘܡܚܕܘ ܦܬܝܚ ܦܝܡܗ ܘܠܫܢܗ ܘܫܓܝܠ ܘܡܒܪܟ ܠܗ ܠܐܠܗܐ. ܗܘܝܐ ܙܥܬܐ ܥܠ ܫܒܒܬܗ ܟܠܗ، ܟܠܗ ܛܘܪܐ ܕܝܗܘܕ ܗܢܝ، ܡܝ ܕܫܓܠ ܗܘܐ ܒܡܗ ܕܘܢܢܝ. ܟܠܗ ܕܫܡܝܥܝ ܚܫܒܝ ܗܘܘ ܒܠܗ ܒܝܗ ܘܐܡܝ ܗܘܘ: ܡܐܝܡܢ ܓܢܘܗ ܘܛܠܝܢܗ، ܘܐܝܕܐ ܕܡܪܝܐ ܥܡܗ ܗܘܐ. وأما أليصابات فتم زمانها لتلد فولدت ابنا، وسمع جيرانها وأقرباؤها أن الرب عظم رحمته لها، ففرحوا معها. وفي اليوم الثامن جاءوا ليختنوا الصبي، وسموه باسم أبيه زكريا. فأجابت أمه وقالت: لا، بل يسمى يوحنا. فقالوا لها: ليس أحد في عشيرتك تسمى بهذا الاسم. ثم أومأوا إلى أبيه ماذا يريد أن يسمى. فطلب لوحا وكتب قائلا: اسمه يوحنا. فتعجب الجميع، وفي الحال انفتح فمه ولسانه وتكلم وبارك الله. فوقع خوف على كل جيرانهم، وتحدث بهذا الأمر جميع الأمور جميعها في كل جبال اليهودية. فأودعها جميع السامعين في قلوبهم قائلين: أترى ماذا يكون هذا الصبي؟ وكانت يد الرب معه. ܒܪܟ ܡܪ ܫܝܢܐ ܘܫܠܡܐ ܠܟܠܟܘܢ. ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܘܩܕܝܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܐܝ ܩܕܝܫܘܬܐ ܕܘܟܘ ܡܪܝܕܢ ܡܪܢ ܡܪܝ ܐܓܢܛܝܘܣ ܐܦܪܝܡ ܬܪܝܢܐ، ܪܡ ܐܝܩܪܐ ܛܘܒܬܢ ܒܟܠ، ܒܪܟ ܡܪ ܐܢܐ ܐܒܗ̈ܬܐ ܚܣܝܐ ܡܥܠܝܐ، ܘܐܟ ܟܗܢ̈ܐ ܘܫܡܫ̈ܐ ܘܫܡܫܝ̈ܬܐ، ܥܡܐ ܡܒܪܟܐ، ܒܪܟ ܡܪ، ܒܪܝܟ ܨܦܪܐ. ܐܕܝܘܡܐ ܒܛܝܒܘܬܐ ܕܐܠܗܐ ܘܒܒܘܪܟܬܐ ܕܝ ܩܕܝܫܘܬܐ ܕܘܟܘ ܡܪܝܕܢ ܘܐܢܐ ܐܒܗ̈ܬܐ ܡܥܠܝܐ، ܟܡ ܩܪܒܢܐ ܩܘܪܒܐ ܐܠܗܝܐ ܒܥܕܬܐ ܡܒܪܟܬܐ، ܐܝ ܥܕܬܐ ܕܡܪܝ ܝܥܩܘܒ ܕܢܨܝܒܝܢ ܗܪܟܐ ܒܣܘܕܪܬܐܠܝܐ ܕܟܬܝܐ ܐܘ مركز، ܟܬܝܐ ܐܘ مركز ܕܝ ܚܣܝܘܬܬܐ، ܕܝ ܡܪܥܝܬܬܐ ܡܒܪܟܬܐ، ܐܝ ܡܪܥܝܬܐ ܕܣܘܝܕ ܘܐܣܟܢܕܢܒܝܐ. ܒܛܝܒܘܬܐ ܕܐܠܗܐ، ܐܝ ܕܪܒܐ ܐܒܥ ܐܘ ܡܪܝܕܢ ܘܐܠܗܝܕܢ، ܕܐܢܐ ܕܠܐ ܟܫܘܢܐ ܩܪܐ ܠܝ بواسطة ܕܝ ܩܕܝܫܘܬܝܕܐ، ܐܝ ܩܕܝܫܘܬܐ ܕܘܟܘ ܡܪܝܕܢ ܡܪܢ ܡܪܝ ܐܓܢܛܝܘܣ، ܘܒموافقة ܕܐܢܐ ܐܒܗ̈ܬܐ ܚܣܝܐ ܐܕܝܘܡܐ ܗܘܝܢܐ ܡܝ ܬܣܪܚܢܐ ܚܣܝܐ ܠܝ ܡܪܥܝܬܬܐ ܡܒܪܟܬܐ. ܕܐܢܐ ܟܠ ܫܦܝܘܬܐ ܟܐܡܪܢܐ ܠܗ، ܒܝܘܡܗ 100 ܝܘܡ̈ܐ ܠܘ ܚܫܒ ܠܝ ܘܠܘ ܡܚܕܪ ܠܝ ܠܘ ܡܝܕܢܗ. ܒܣ ܒܚܪܝܬܗ ܟܕ ܐܝ ܕܪܒܗ ܡܪܠܗ ܡܪܝܡ ܐܝ ܒܬܘܠܬܗ ܝܢܕܥܬ ܐܠܗܗ ܠܘ ܡܠܐܟܗ، ܐܘܢ ܓܪܘܥܬܗ ܕܡܘܪܝܗ ܐܠܗܝ ܕܝ ܐܘܢܘܣܬܗ، ܐܝܢܐ ܩܕ ܐܬܝܘ ܠܝ ܐܝ ܩܪܝܬܬܗ، ܛܝܒܘܬܗ ܕܐܠܗܗ ܡܪܠܝ، ܐܘܢܗ ܓܪܝܥܗ ܕܐܠܗܗ. ܬܘܕܝ ܠܡܘܪܝܗ ܐܠܗܗ، ܬܘܕܝ ܠܟܠܟܘ، ܬܘܕܝ ܠܘ ܥܡܢܗ ܘܡܒܪܟܗ، ܕܐܬܡܠ ܓܠܒ ܫܓܠܢܗ ܒܡܠܬܝ ܕܝ ܡܩܪܒ ܠܝ ܬܘܕܝܘܬܗ ܓܠܒܐ ܠܐܢܝ ܠܘ ܥܡܢܗ، ܕܒܬܪ ܡܝ ܓܘܠܘܬܗ، ܒܬܪ ܡܝ ܕܡܓܘܐ ܠܗ ܡܘ ܐܬܪܝܕܢ ܐܘ ܡܒܪܟܗ ܡܢ ܐܬܪ̈ܘܬܗ، ܐܦ ܒܠܕܝܕܢ ܘܐܬܢ ܠܐܪܟܐ، ܗܢܝ ܚܝܕܪ، 65 ܐܫܢ̈ܐ، ܡܫܟܪܝܢܐ ܐܠܗܗ، ܐܝܟܘ ܗܘܝܢܐ ܘܐܝܟܘ ܗܘܝܢܐ ܘܠܐܝܟܘ ܡܛܝܢܐ. ܟܬܠܢ ܫܘܦܗܘܪܗ ܒܘ ܥܡܝܕܢ، ܕܒܬܪ ܡܝ ܕܡܓܘܐ ܠܗ ܠܐܪܟܐ، ܟܐ ܠܐܝܟܘ ܡܚܦܙ ܥܠ ܐܝ ܡܪܕܘܬܝܕܗ، ܥܠ ܐܝ ܗܝܡܢܘܬܝܕܗ، ܥܠ ܐܘ ܠܫܢܝܕܗ ܘܕܝܠܘܢܐܝܬ ܥܠ ܐܝ ܥܕܬܝܕܗ. ܕܐܝ ܥܕܬܗ ܣܘܪܝܝܬܗ ܟܘ ܩܘܪܝܢܐ إنه ܗܝܐ ܐܡܘܝܗ ܠܐ ܥܕܬܘܬ̈ܐ ܟܠܗ. ܐܕܝܘܡܐ ܗܪܟܐ ما شاء الله ܟܘ ܚܘܙܝܢܐ ܐܝ ܥܕܬܬ̈ܐ ܡܒܪܟܬܗ ܕܡܪܝ ܝܥܩܘܒ، ܟܕ ܐ ܥܕܬܘܬ̈ܐ ܚܪ̈ܢܐ، إنه ܐܘ ܥܡܢܗ ܬܥܒ، ܗܘ ܠܗ ܡܟܣܬܗ، ܛܪܐ ܠܗ ܟܠ ܡܕܐ ܒܒܪܝܬܗ ܩܢܐ ܕܡܚܘܐ ܡܢ ܥܡܘܢܗ، ܡܢ ܥܡܘܢܐ، ܡܢ ܟܬܠܢ، ܡܢ مكتب ܙܒܢܗ ܟܬܠܢ، ܡܢ ܐܒܗܘܬܗ ܟܬܠܢ، ܘܢܩܘܬܗ ܟܬܠܝ ܚܒܪܗ ܟܘ ܡܪܢܗ، ܐܢ ܐܒܗܘܬܝܕܢ ܟܐܦܝܢܐ ܗܘܝܢܐ، ܒܣ ܩܕܪܝ ܗܘܐ ܕܡܥܝܫܝ ܘܡܥܡܪܝ ܕܝܪ̈ܐ ܘܕܝܪ̈ܘܬܗ، ܕܡܥܝܫܝ ܗܘܐ ܦܛܪܝܪܟܐ ܘܚܣܝ̈ܗ ܘܟܗܢ̈ܐ ܘܕܝܪ̈ܘܝܐ ܘܕܝܪ̈ܘܝܘܬܗ. ܠܘ ܒܣ ܗܘܟܐ، ܥܡ ܐܘ ܡܝܕܢܗ ܟܠܗ ܡܥܡܪܝ ܗܘܐ ܐܡ ܡܕܪܫܘܬܗ ܕܡܚܘܢ ܠܒܪܝܬܗ ܟܠܗ، ܠܐ ܬܝܘ فقط ܐܚܢܐ ܟܘ ܒܘܢܝܢܐ، ܐܠܐ ܟܘ ܡܠܦܝܢܐ ܣܬܐ ܕܟܬܠܢ ܡܪܕܘܬܗ ܕܘ ܝܠܦܘܢܗ. ܐܘ ܡܝܕܢܗ ܟܬܠܢ ܫܘܦܗܘܪܗ ܕܢܩܝܠ ܐ ܥܡܝܢܐ ܠܐܪܟܐ. ܐܙܐ ܝܘܡܗ ܐܬܝ ܝܘܡܗ، ܐܘܢܗ شخصيا ܚܙܐ ܠܝ، ܐܕܝܘܡܐ ܟܘ ܟܘܠܝܢܗ ܥܠ ܐܘ ܡܕܒܚܢܗ ܡܒܪܟܗ، ܚܙܐ ܠܝ ܪܘܚܝ ܚܣܝܗ ܠܝ ܡܪܥܝܬܬܗ ܒܛܝܒܘܬܗ ܕܐܠܗܗ ܕܐܘܢܗ ܠܟ ܫܘܝܢܗ ܠܗ. ܬܘܕܝ ܠܡܐ ܘܕܒܐ ܡܒܪܟܐ ܘܠܟܠ إنسان ܕܥܒܕ ܠܗ، ܠܟܠ إنسان ܕܥܒܕ ܠܗ ܠܝ ܐܒܪܫܝܬ̈ܐ. ܬܘܕܝ ܠܟܠ إنسان ܕܡܩܕܡ ܠܗ ܡܚܝܝܕܗ ܩܢܐ ܚܘܕܡ ܐܝ ܥܕܬܬ̈ܐ ܡܒܪܟܬܗ. ܕܝܠܘܢܐܝܬ ܐܬܡܠ ܕܟܪ ܠܝ ܡܥܠܝܘܬܗ ܕܡܪܝ ܝܘܠܝܘܣ عبد الأحد ܓܠܗ ܫܒܗ، ܬܥܒ ܓܠܒܐ ܠܝ ܡܪܥܝܬܬܗ، ܗܘ ܠܗ ܐ ܚܝܝܕܗ ܠܘ ܝܬܪܘܢܗ ܕܝ ܐܒܪܫܝܬ̈ܐ. ܥܡ ܡܐ ܘܕܒܐ، ܕܝܠܘܢܐܝܬ ܐܘ ܐܚܘܢܝܕܢ ܐܝܕܝܢ ܟܠܡܐ ܕܓܠܒܐ ܐܫܢ̈ܐ ܥܡ ܐ ܚܘܪܘܢܗ ܗܘ ܠܗ ܬܥܒܗ، ܗܘ ܠܗ ܡܝ ܒܣܡܗ ܕܠܒܗ ܕܡܝܢܐ ܠܝ ܬܫܡܫܬܗ ܕܝ ܐܒܪܫܝܬ̈ܐ. ܥܡ ܐ ܚܘܪܘܢܗ ܕܟܬ ܗܘܝܢܐ ܡܝ ܩܡ ܡܝܢܐ ܣܬܐ ܘܕܒܬܪ ܡܝܢܐ ܘܕܝܠܘܢܐܝܬ ܐܚܘܢܢ ܐܘ ܢܝܠ ܒܪ ܚܢܟܘ ܕܟܬܝܘ ܐܥܡܢ ܗܪܟܐ ܐ ܥܡܝܢܐ. ܐܕܝܘܡܐ جماعة ܡܒܪܟܬܗ ܬܘܕܝ ܐܠܟܘ، ܬܘܕܝ ܠܝ ܥܕܬܬ̈ܐ، ܬܘܕܝ ܠܝ جماعات̈ܐ، ܬܘܕܝ ܠܘ حضور ܟܠܟܘ ܒܝܢܘܬܝܢܐ. أحبائي، بنعمة الله اليوم أقف على هذا المنبر أمام هذا المذبح المقدس لكنيسة مار يعقوب النصيبيني في سودرتيليا برهبة أقولها للحظة لم تخطر على بالي، ولم أتصور بيوم من الأيام أن أدعى لأكون أسقفا أو مطرانا لهذه الأبرشية العامرة، أبرشية السويد والدول الإسكندنافية. فلتكن مشيئة الله كما كانت إرادته، أنا مسلما تسليما كاملا أمام مشيئة الرب، وباختيار قداسة سيدنا البطريرك المعظم مار إغناطيوس أفرام الثاني الكلي الطوبى مع أصحاب النيافة الأحبار الأجلاء. الذين وضعوا في ثقتهم لأكون مطرانا بالنعمة ولا بالاستحقاق لهذه الأبرشية التي تعب شعبنا بعد هذه الغربة وبعد الاغتراب من بلادنا ليصل إلى هنا ويقوم لبناء الكنائس وجمع الرعايا. وها هم السريان اليوم نراهم في مجد في هذا البلد المقدس وهذا البلد المبارك السويد. أشكر جميع من كان له تعب في بناء هذه الأبرشية بكل جوانبها. نيافة المطران مار يوليوس عبد الأحد ܓܠܗ ܫܒܗ، والمجالس الملية التي عاونته في تلك الحقبة وإلى يومنا هذا. أسأل الرب أن يبارك جميعكم وأن يسندكم دائما بصلوات أمنا العذراء القديسة مريم وشفيعه وشفيع شخصي أنا مار يوحنا المعمدان، الذي وفي مثل هذا اليوم نلت البركة لأرسم كاهنا من 19 سنة. مثل اليوم سيدنا ارتسمت كاهن. ܒܪܟ ܡܪܝ سيدنا. أحبائي، أطلب من جميعكم أن تصلوا من أجلي، أن رب أن يعضدني ويسندني في هذه الخدمة لأكون حافظا لوصاياه وأكون مدبرا لهذه الرعية حسب مشيئته وتوجيهات قداسة سيدنا البطريرك. أحبائي، اليوم يصادف عيد ميلاد مار يوحنا المعمدان، كاروز الحق، الصوت الصارخ في البرية، الذي قال: أعدوا طريق الرب واجعلوا سبله مستقيمة. اليوم ونحن بنتأمل في هذه القصة، بيخطر على بالي كل إنسان منا بدواخله، شو الرسالة اللي بنقدر ناخدها من هذا المقطع الإنجيلي؟ كاهن عتيق الأيام وامرأة شيخة، حتى علميا يصعب الإنجاب، ولكن الغير مستطاع عند البشر مستطاع عند الله. اليوم هالشخصين المباركين البارين عم ينالوا بركة بعين الرب وبمشيئة الرب. اليوم كانت إرادة الله أنه يعطيهم ثمرة، وهالثمرة ما كانت كأي ثمرة في هذه الحياة، إنما كانت الصوت الصارخ ليعد طريق الرب ويجلب شعبه إلى كلمة الحق. يوحنا المعمدان اللي دائما كان قوي بشخصيته، قوي بصلاته، ثابت في عقيدته الإيمانية، فعلا كان الصوت الصارخ لكي يسمعنا من تلك الأيام إلى يومنا أن نبقى قويمي الإيمان وصحيحي الفكر والعقيدة. اليوم يمكن هالقصة بتتكرر بحياتنا. شو الرسالة اللي بنقدر نتعلمها من هالقصة المباركة؟ ربنا بده يانا ما فقط بقوانا العقلية وكل مشاعرنا البشرية إنه فقط نعبده ونكون معه. بده يانا بنكون بارين مثل هالإنسانين المباركين اللي شافوا ونالوا حظوة في عين الرب. بدنه يانا قد ما نكون خطاة، قد ما نكون بعاد، بده يانا إنه نسمعه الصلاة، مثل ما قال الملاك لزكريا: صلاتك قد استجيبت. اليوم نحن بحاجة لننال كل شيء نبغي ونركض إليه فقط في الصلاة. زكريا كان كاهن وكل يوم بيصلي، وكل يوم يمكن مع صلاته كان يطلب من الرب: يا رب، أنا ناقص بين شعبي، حتى أليصابات عم تقول وعم تخفي حالها، لأنه كانت مستحية وكان عار إذا أي امرأة كان في المجتمع اليهودي ما بتجيب أولاد، كان وكأنه عار. وحكت، قالت: لأنه رفع عاري. لذلك أحبائي، إذا بدنا نكون بارين أمام الرب ويرفع ربنا عارنا، نطلب منه بقلب منسحق، نطلب منه أن يرفع خطايانا ليملأ قلوبنا، ونكون كهذين الشخصين المباركين زكريا وأليصابات. اليوم أحبائي هي رسالة لجميعنا إنه نتبارك من هالشخصية مار يوحنا المعمدان، نتبارك بقوة صلاته، بقوة صلاة بيو الكاهن زكريا، وتكون صلاته دائما معنا شفيعة وشفاعة أمام منبر الرب ليكون معنا دائما أبدا. جماعة ܕܡܗܝܡܢ̈ܐ، ܐܕܝܘܡܐ ܐܘ ܡܘܠܘܕܘ ܕܐܘ ܩܕܝܫܘ، ܟܡܝܢܐ ܐܘ ܟܘܪܘܙܘ ܕܐܘ ܫܪܘܪܘ، ܡܪܝ ܝܘܚܢܢ ܡܥܡܕܢܘ. ܐܕܝܘܡܐ ܐܝ ܐܓܪܬܘ ܕܘ ܡܓܠܝܢ ܕܟܡܘܠܢ، ܕܟܬܒܐ ܬܪܝ ܫܚܨ̈ܐ ܥܬܝܩ ܝܘܡܘܬܘ، ܥܬܝܩܐ ܝܘܡܘܬܘ ܟܡܝܢܐ ܣܘܐ ܝܢܐ. حتى ܟܡܝܢܐ ܒܘ منطق، ܕܘ علم ܝܥܢܝ، ܠܦܐ ܚܕ إنسان ܗܘܟܐ ܒܘ ܥܡܪܢܘ ܕܡܡܛܐ ܢܥܝܡܐ. ܐܠܘ ܐܝܢܐ ܩܐ ܐܘ ܨܒܝܘܢܘ ܕܐܠܘܗܘ ܐܘܒܥ ܟܘܐ. ܐܘ ܡܝܕܢܘ ܟܘ ܚܘܙܝܢܐ ܠܗ ܒܝ شخصية ܕܬܪܝ إنسان̈ܐ ܕܟܬܘܐ ܝܢܐ ܙܕܝܩ̈ܐ. ܐܝ ܕܪܒܘ ܙܟܪܝܐ ܟܕ ܟܘܗܢܘ ܘܟܕ ܥܘܬܘ ܒܝ ܥܬܝܩܬܘ ܐܝ ܟܘܗܢܘܬܘ، ܡܝ ܟܘܗܢܘ ܠܘ ܐܒܪܝܕܐ ܕܡܩܡ ܠܗ ܟܘܗܢܘ ܒܘ ܣܒܛܘ ܕܠܘܝ ܟܡܝܢܐ. ܐܕܝܘܡܐ ܙܟܪܝܘ ܒܠܟܝ ܒܘܟܐ ܗܘܐ، ܐܝ ܕܪܒܘ ܠܬܝ ܐܒܪܘ ܟܕ ܐܟ ܟܘܗܢ̈ܐ ܐܚܪ̈ܢܐ ܗܘܝܢܘ ܐܘܢܘ ܐܘ ܒܝܬ ܕܝܢ ܡܒܪܟܘ، ܐܘܢܘ ܟܘܗܢܘ ܗܢܝ ܐܫܢ̈ܐ ܓܠܒܐ ܟܘ ܚܘܕܡܢܘ ܐܠܘܗܘ، ܟܘ ܥܒܕܢܘ ܐܠܘܗܘ، ܒܨܘܡܘ، ܒܨܠܘܬܘ، ܒܬܫܡܫܬܘ، ܐܘܢܘ ܠܬܠܝ ܢܥܝܡܘ. ܐܠܘ ܒܠܟܝ ܒܥܝܢܝ ܙܒܢܘܣܬܐ، ܐܠܝܫܒܥ ܩܪܝܘ ܗܘܐ ܘܡܨܠܝܘ ܗܘܐ، ܒܥܘ ܗܘܐ ܡܝ ܡܪܝܘ ܐܠܘܗܘ ܕܡܪܚܡ ܥܠܝܗ. ܥܠ ܗܘܟܐ ܚܙܐ ܠܢ ܒܝ ܒܫܪܝܕܐ، ܕܐܘ ܡܠܐܟܘ ܟܘ ܡܪ ܠܗ ܐܝ ܨܠܘܬܝܕܘܟ ܡܩܒܠܘ ܓܒ ܐܠܘܗܘ. ܥܠ ܗܘܟܐ جماعة ܕܡܗܝܡܢ̈ܐ، ܐܘ ܡܝܕܐ ܟܘ ܝܠܦܝܢܐ ܡܢܗ، ܕܐܚܢܢܐ ܐܝܢܐ ܩܕ ܟܒܥܝܢܐ ܐܠܘܗܘ ܫܘܡܥ ܐܥܠܝܢܐ، ܘܕܦܘܗܡ ܐܥܠܝܢܐ، ܘܣܘܝܡ ܐܘ ܡܝܕܐ ܕܟܒܥܝܢܐ ܠܗ، ܒܝ ܨܠܘܬܘ ܝܘ فقط، ܠܘ ܒܡܝܕܐ ܐܚܪܢܘ. ܘܐܝ ܨܠܘܬܘ ܟܬܠܗ ܕܪܒܘ. ܘܐܘ ܕܪܒܢܘ ܟܬܠܗ ܣܓܬܘ ܒܩܡܝܬܘ، ܘܕܡܩܕܡܝܢܐ ܠܐܠܘܗܘ ܪܘܚܝܢܐ، كل شكل، حتى ܐܠܘܗܘ ܫܘܡܥ ܐܥܠܝܢܐ، ܘܪܘܕܝ ܐܥܠܝܢܐ، ܟܕ ܐܝ ܕܪܒܘ ܪܕܝ ܥܠ ܐܬܪܝ ܫܚܨܢ̈ܐ ܟܬܘܐ ܝܢܐ ܡܒܪܟܐ ܘܙܕܝܩ̈ܐ ܒܥܝܢܘܬܐ. ܗܘܟܐ ܟܠܢ، ܐܚܢܢ جماعة ܕܡܒܪܟܬܘ، ܡܒܪܟܐ ܝܢܐ. ܐܚܢܢ ܡܕܠܢ ܐܝ ܩܕܝܫܘܬܘ ܕܘ ܡܘܪܝܕܢ، ܟܘ ܒܥܠܢ ܦܝܫܝܢܐ ܒܝ ܩܕܝܫܘܬܬܐ، ܒܝ ܩܘܐ ܕܝ ܨܠܘܬܘ. ܥܠ ܗܘܟܐ ܕܘܡ ܠܝ ܦܝܫܝܢܐ ܛܠܒܝܢܐ ܡܢ ܚܕܘܕܐ ܕܡܨܠܝܢܐ ܚܕ ܠܐܚܪܢܘ. ܠܟ ܡܘܪܟܢܘ ܙܘܕ ܡܘܟܐ جماعة ܕܡܗܝܡܢ̈ܐ، ܐܒܥܢܘ ܕܡܬܒܩܝܢܘ ܐܫܡܘ ܡܫܓܠܢܘ ܒܘ ܡܓܠܝܢ ܕܐܕܝܘܡܐ، ܘܡܫܟܪܢܘ ܟܠܟܘ ܘܢܩܠܐ ܚܪܝܬܘ، ܒܩܡܝܬܘ ܒܚܪܝܬܘ ܟܘ ܡܫܟܪܢܘ ܠܘ ܡܘܪܝܕܝ ܘܐܠܘܗܝܕܝ، ܘܐܝ ܩܕܝܫܘܬܘܣܬܐ ܕܘ ܟܘܡܪܝܕܢ ܡܪܝ ܐܝܓܢܛܝܘܣ ܐܦܪܝܡ ܬܪܝܘܢܘ، ܪܘܡ ܐܝܩܘܪܘ ܛܒܬܘܢܘ ܒܟܠ ܥܡܢܐ ܐܒܗܘܬܘ ܚܣܝܘ، ܕܐܬܢ ܡܝ ܕܘܟܘܬܐ ܪܚܘܩܐ، ܘܬܥܝܒܝ ܒܝ ܝܘܡܢ̈ܝ ܒܝܢ ܕܘ ܬܠܓܢܘ ܘܕܘ ܩܘܪܢܘܣܬܐ، ܡܫܬܪܟܝ ܐܥܡܝܢܐ ܘܡܒܪܟܢܘ ܐܘܢܘܣܬܐ ܐܦ̈ܐ ܘܐܥܡܝ̈ܐ ܠܟܠܟܘ. ܬܘܕܝ جماعة ܕܡܒܪܟܬܘ، ܐܠܘܗܘ ܡܒܪܟ ܐܥܠܝܟܘ، ܘܟܘ ܡܪܢܘ ܠܗ ܡܝ ܥܘܡܩܐ ܕܠܒܝ ܡܩܒܠܘ ܠܝ ܟܕ ܐܒܪܘ ܠܟܠܟܘ، ܠܘ فقط ܚܣܝܘ ܠܝ ܡܪܥܝܬܬܐ. ܐܠܘܗܘ ܡܒܪܟ ܐܥܠܝܟܘ، ܒܪܟ ܡܪܝ. ܟܘܪܝܐ ܐܠܝσον. ܨܠܐ ܟܠܢ ܪ̈ܚܡܐ ܘܚܢܢܐ ܡܢ ܡܪܝܐ ܢܒܥܐ. ܡܪܝܐ ܡܪܚܡܢܐ ܪܚܡ ܥܠܝܢ ܘܥܕܪܝܢ. ܫܒܚܬܐ ܬܘܕܝܬܐ ܐܕܪܐ ܪܒܐ ܘܩܘܠܣܐ ܪܘܡܪܡܐ ܛܒܐ ܕܠܐ ܒܛܠ ܐܡܝܢܐܝܬ ܒܟܠ ܙܒܢ ܘܒܟܠ ܥܕܢ ܢܫܬܘܐ ܕܢܣܩ. ܒܪܟ ܡܪܝ ܬܫܒܚܬܐ ܠܘܠܚܡܐ ܕܚܝ̈ܐ ܡܫܡܝܐ ܢܚܬ، ܡܝ ܒܪܬܐ ܕܕܘܝܕ ܚܙܐ ܘܡܝ ܓܘܓܠ ܛܟܣܝ. ܒܝ ܥܕܬܐ ܩܕܝܫܬܐ ܡܦܠܓ، ܠܘ ܥܡܐ ܡܗܝܡܢܐ ܗܝ ܘܠܚܝ̈ܐ ܘܠܡܝ̈ܬܐ ܟܡܟܦܐ ܕܡܒܣܡ. ܕܐܠܗ ܝܘܓ ܡܠܟ ܘܫܘܒܚܐ ܘܐܝܩܪܐ ܒܘܩܬܢܐ ܕܟܡܟܡܠܝܢܐ ܕܒܚܬܐ ܐܠܗܝܬܐ، ܘܒܟܠ ܥܐܕ̈ܐ ܘܥܕܢ̈ܐ ܘܫܘܥ̈ܐ ܘܙܒܢ̈ܐ، ܟܠ ܝܘܡܬ̈ܐ ܕܚܝܝܢ ܠܥܠܡܝܢ. ܕܡܪܝܐ ܡܪܚܡܢܐ ܩܕܝܡ ܡܕܒܐ ܡܚܣܝܢܐ ܘܩܕܡ ܪ̈ܙܐ ܥܠܝܢ ܩܕܝܫ̈ܐ ܘܐܠܗܝ̈ܐ. ܒܣܡܐ ܡܬܣܝܡܝܢ ܡܢ ܐܝܕܝܟ ܟܘܡܪܐ ܪܒܐ ܡܥܠܝܐ، ܢܨܠܐ ܟܠܢ ܪ̈ܚܡܐ ܘܚܢܢܐ ܡܢ ܡܪܝܐ ܢܒܥܐ. ܡܪܝܐ ܡܪܚܡܢܐ ܪܚܡ ܥܠܝܢ ܘܥܕܪ. ܠܐܬܪܐ ܕܒܣܡܐ ܡܚܣܝܢܐ. ܒܪܟ ܡܪܝ ܘܚܝܠܐ ܡܕܟܝܢܐ ܫܒܘܩܐ ܘܡܛܘܝܐ، ܠܘ ܚܘܝܐ ܠܘ ܡܬܗܕܢܐ ܠܒܝܫܬܢ. ܚܝܬ ܡܪܝܐ ܐܠܗܐ ܒܪܚܡܢܘܬܐ ܕܚܘܒܟ ܠܚܛܝ̈ܐ ܒܪ ܣܓܝܐ ܘܪܒܐ ܪܒܝܘܐ ܕܠܐ ܡܬܡܢܝܢ. ܠܚܛܒܐ ܕܟܠ ܥܡܐ ܕܝܠܘܟ ܡܗܝܡܢܐ ܡܪܝܐ ܚܘܣܛܒܐ، ܘܐܬܪܚܡ ܥܠܝܢ. ܐܕܟܪܝܢ ܡܪܝܐ ܐܠܗܐ ܒܪ̈ܚܡܐ ܕܒܝܢܘܟ ܘܐܬܕܟܪܬܘ ܡܢ ܢܦܫܬܢ ܘܢܦܫܬܐ ܕܐܒܗܝܢ، ܕܐܚܝܢ ܘܕܪ̈ܒܢܝܢ ܘܕܡܠܦܢܝܢ ܘܕܥܢܝܕܝܢ ܘܕܟܠܘܢ ܥܢܝܕ̈ܐ ܡܗܝܡܢ̈ܐ، ܝܠܕ̈ܐ ܕܥܕܬܐ ܕܝܠܘܟ ܩܕܝܫܬܐ ܘܡܫܒܥܬܐ. ܐܢܝܚ ܡܪܝܐ ܐܠܗܐ ܢܦܫܬܗܘܢ ܘܪܘܚܬܗܘܢ ܘܦܪܝܗܘܢ، ܪܘܣܛܠܐ ܕܪ̈ܚܡܐ ܘܕܚܢܢܘܟ ܥܠ ܓܪ̈ܡܝܗܘܢ. ܚܘܣܝܐ ܡܚܣܝܢܐ ܗܘܝ ܠܢ ܘܠܗܘܢ. ܡܫܝܚܐ ܡܠܟܢ ܡܪܝܐ ܡܪܢ ܡܪܐ ܕܫܒܚܬܐ. ܢܝ ܠܢ ܡܪܝ ܬܠܝܐ ܠܢ ܘܬܢܕܪ ܠܢ ܘܦܪܘܩ ܠܢ ܘܩܒܠ ܨܠܘܬܢ، ܒܪܡܢܘܬܟ ܫܦܬܢ، ܘܥܒܪ ܐܠܗܐ ܒܪ̈ܚܡܝܟ ܟܠ ܗܢ ܡܕܘܬܐ ܩܫܝܬܐ ܘܥܠ ܫܒܛܐ ܡܫܝܡܢܐ ܕܪܘܓܙܐ ܡܢܢ ܒܡܪܚܡܢܘܬܘܟ. ܡܪܝܐ ܟܠܝ ܒܛܠ ܘܥܒܪ. ܘܥܠ ܚܪܬܐ ܛܘܒܬܝ ܕܡܠܝܟܐ ܠܓܒܪܐ ܕܫܠܡܐ ܡܪܐ ܕܫܝܢܐ ܫܠܡܐ ܐܫܘܐ ܠܟܠܢ، ܘܥܠ ܫܘܠܡܐ ܡܫܝܚܝܐ ܗܘ ܕܠܘܟ ܪܚܝܡܐ ܛܦܐ، ܫܦܪ ܠܩܪܡܪܘܬܘܟ ܫܟܠ ܠܢ. ܠܘܟ ܫܘܒܚܐ ܠܘܟ ܬܘܕܝܬܐ ܡܣܩܝܢܢ، ܠܐܒܘܟ ܘܒܪܘܢܘܟ ܩܕܝܫܐ ܣܓܕܝܢܢ، ܗܫܐ ܘܒܟܠ ܙܒܢ ܥܠܡ ܥܠܡܝܢ. إننا نسجد أمامك يا إله الآلهة وسيد السادات، يا قاضي القضاة المخوف على السلاطين. أيها العلي الذي يرهب النورانيون بهاه ويرتاع الملائكة الروحانيون من منظره. إليك نبتهل يا إلهنا العلي، لأنك أهلتنا لخدمة السرافيم القديسين، وأشركتنا بأسرارك الإلهية المسجود لها، لتبررنا برأفتك الجزيلة. فنمتثل بين يديك وأمام مذبحك المقدس بطهر وقداسة، ونخدمك خدمة كانونية نقية في مائدتك الروحانية. أرسل اللهم روحك القدوس ليقدس هذا الخبز وهذه الخمر الموضوعين أمامنا، ويطهرنا من جميع أدران الخطية، منقيا أفكارنا ونوايانا، ومقدسا نفوسنا وأجسادنا، لكي نقدم لك ذبائح ذكية طاهرة، ونستحق السعادة التي وعدت بها قديسيك، ومعهم وفيما بينهم نسبحك حامدين أباك وروحك القدوس، الآن وكل أوان إلى أبد الآبدين. ܡܢ ܐܠܗܢ ܩܒܠ ܚܘܣܝܐ ܕܚܘܒܐ ܘܫܘܒܩܢܐ ܕܚܛܝ̈ܐ ܒܬ ܪܝܢ ܥܠܡܐ ܠܥܠܡ ܥܠܡܝܢ. ܐܢ ܐܕܝܢ ܥܒܕܐ ܡܚܝܠܐ ܘܚܛܝܐ ܠܐܠܗܐ ܐܢܐ ܘܐܡܪ: ܩܕܝܫ ܐܒܐ ܩܕܝܫܘܢ. ܐܡܝܢ. ܩܕܝܫ ܒܪܐ ܩܕܝܫܘܢ. ܐܡܝܢ. ܩܕܝܫ ܪܘܚܐ ܩܕܝܫܐ ܕܡܩܕܫ ܦܝܪܡܐ ܕܚܛܝ̈ܐ ܥܒܕ̈ܐ، ܟܕ ܚܝܣ ܘܡܬܪܚܡ ܥܠ ܢܦܫ̈ܬܢ. ܢܦܫ̈ܬܟ ܐܝܬ ܠܢ ܕܐܒܗܝܢ ܕܐܚܝܢ ܘܕܪ̈ܒܢܝܢ ܘܕܡܠܦܢܝܢ ܘܕܥܢܝܕܝܢ ܘܕܟܠܗܘܢ ܥܢܝܕ̈ܐ ܡܗܝܡܢ̈ܐ ܒܬ ܪܝܢ ܥܠܡܐ ܠܥܠܡ ܥܠܡܝܢ. ܗܝܡܢܝܢܢ ܒܚܕ ܐܠܗܐ ܐܒܐ ܐܚܝܕ ܟܠ. ܐܝ ܠܗ ܡܬܚܙܝܢ ܘܕܠܐ ܡܬܚܙܝܢ، ܘܒܚܕ ܡܪܝܐ ܝܫܘܥ ܡܫܝܚܐ، ܝܚܝܕܝܐ ܒܪܐ ܕܐܠܗܐ، ܗܘ ܕܡܢ ܐܒܐ ܐܬܐ ܠܗ ܕܩܕܡ ܟܠܗܘܢ ܥܠܡ̈ܐ. ܢܘܗܪܐ ܡܢ ܢܘܗܪܐ، ܐܠܗܐ ܫܪܝܪܐ ܕܡܢ ܐܠܗܐ ܫܪܝܪܐ، ܝܠܝܕܐ ܘܠܐ ܥܒܝܕܐ ܘܫܘܐ ܒܘܣܝܐ ܠܐܒܘܗܝ، ܒܐܝܕܗ ܗܘܐ ܟܠ. ܗܘ ܕܡܛܘܠܬܢ ܒܢܝ̈ܢܫܐ ܘܡܛܘܠ ܦܘܪܩܢܢ، ܕܟܪܝܡ ܩܘܪܒܢܐ. ܘܐܬܓܫܡ ܡܢ ܪܘܚܐ ܩܕܝܫܐ، ܡܢ ܡܪܝܡ ܒܬܘܠܬܐ ܝܘܠܕܬܐ ܐܠܗܐ، ܘܗܘܐ ܒܪܢܫܐ، ܘܐܣܛܠܒ ܚܠܦܝܢ ܒܝܘܡܝ ܦܢܛܝܘܣ ܦܝܠܛܘܣ، ܚܫ ܘܡܝܬ ܘܐܬܩܒܪ، ܩܡ ܠܬܠܬܐ ܝܘܡܝܢ ܐܝܟ ܕܣܒܐ، ܘܣܠܩ ܠܫܡܝܐ، ܘܝܬܒ ܡܢ ܝܡܝܢܐ ܕܒܐܬܐ ܒܫܘܒܚܐ ܪܒܐ ܠܡܕܢ ܠܚܝ̈ܐ ܘܠܡܝ̈ܬܐ، ܗܘ ܕܠܡܠܟܘܬܗ ܫܘܠܡܐ ܠܐ ܐܝܬ. ܘܒܚܕ ܪܘܚܐ ܩܕܝܫܐ، ܕܐܝܬܘܗܝ ܘܡܪܝܐ ܡܚܝܢܐ ܕܟܠ، ܗܘ ܕܡܢ ܐܒܐ ܢܦܩ، ܥܡ ܐܒܐ ܥܡ ܒܪܐ ܡܣܬܓܕ ܡܫܬܒܚ، ܗܘ ܕܡܠܠ ܒܢܒܝ̈ܐ ܘܒܫܠܝܚ̈ܐ، ܒܚܕܐ ܥܕܬܐ ܩܕܝܫܬܐ، ܩܬܘܠܝܩܝ ܘܫܠܝܚܝܬܐ، ܡܘܕܝܢܢ ܠܚܕܐ ܡܥܡܘܕܝܬܐ ܕܫܘܒܩܢܐ ܕܚܛܗ̈ܐ، ܘܡܣܟܢܢ ܠܩܝܡܬܐ ܕܡܝ̈ܬܐ، ܘܠܚܝ̈ܐ ܚܕ̈ܬܐ ܕܒܥܠܡܐ ܕܥܬܝܕ. ܨܘܡܝܢ ܩܐܠܘܣ: ܟܘܪܝܐ ܐܠܝܣܘܢ. لكي يسالم بعضنا بعضا بقبلة مقدسة روحية، ونحن غير مكرهين، وبيننا من المحبة رباط وثيق. فنرفع إليك حمدا وشكرا، وإلى ابنك الوحيد وروحك القدس، الصالح المسجود له والمحيي والمسامي لك في الجوهر، الآن وكل أوان، إلى أبد الآبدين. ܐܡܝܢ. ܒܪܟ ܡܪܝ. ܒܪܟ ܡܪܝ ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ ܢܬܐ ܠܫܠܡܐ ܠܚܕܕܐ ܟܠ ܢܦܫܐ ܠܩܪܝܒܗ. ܒܢܘܫܬܐ ܩܕܝܫܬܐ ܘܥܠܝܬܐ، ܚܘܒܐ ܕܡܪܢ ܘܐܠܗܢ ܡܢ ܒܬܪ ܫܠܡܐ ܗܢܐ ܩܕܝܫܐ ܘܐܠܗܝܐ، ܕܝܬܝܒܬܐ ܒܩܕܡ ܡܪܝܡ ܪܚܡܢܐ، ܪܫܝܢ ܐܪ̈ܟܝܢ ܕܡܟ ܡܪܢ ܘܐܠܗܢ. ܝܐ ܡܪܝܡ ܪܚܡܢܐ ܕܒܠܚܘܕܗ ܟܘܐ ܒܫܡܝܐ ܥܠܝܐ، ܚܙܝ ܟܠ ܡܕܐ ܕܟܬܝܐ ܥܠ ܐܪܥܐ، ܫܕܪܝ ܒܘܪܟܬܝܗܝ ܕܐܟ ܠܢܝ ܕܟܦ̈ܐ ܚܕܠܝܗܝ ܩܘܡܟ. ܒܪܟܢܗ ܒܛܒܬܐ ܕܗܘ ܒܪܝ ܕܟ ܟܬܝܐ ܚܝܐ ܘܕܥܡܗ ܫܘܐ ܠܗ ܫܘܒܚܐ ܘܐܝܩܪܐ، ܥܡ ܪܘܚܐ ܕܟ ܩܕܝܫܐ ܕܒܟܠ ܙܒܢܐ ܠܥܠܡ ܥܠܡܝܢ. ܐܡܝܢ. أيها الإله الأب يا من برأفتك الجزيلة أرسلت ابنك إلى العالم ليرجع الخروف الضال، لا ترذل خدمة هذه الذبيحة غير الدموية، لأننا على رحمتك وليس على برنا متكلون. فلا يكن هذا السر الذي دبر لخلاصنا دينونة لنا، لكن واسطة للصفح عن خطايانا، ولحمدك وشكر ابنك الوحيد وروحك القدوس، ܐܫܐ ܒܟܠ ܙܒܢ ܠܥܠܡܝܢ. ܩܘܡ ܫܦܝܥܝܢ، ܩܘܡ ܕܚܠܬܢ، ܩܘܡ ܢܦܘܬܢ، ܩܘܡ ܙܗܝܘܬܢ، ܩܘܡ ܩܕܝܫܘܬܢ، ܩܘܡ ܕܝܢ ܟܠܢ ܐܚܝ ܒܚܘܒܐ ܘܒܗܝܡܢܘܬܐ ܕܫܪܪܐ، ܡܬܝܕܢ ܐܝܕܝܢ ܒܕܚܠܬܐ ܐܠܗ، ܒܐܢܦܘܪܐ ܕܕܒܚܬܐ ܩܕܝܫܬܐ ܕܩܕܡܝܢ ܣܝܡܐ. ܚܘܪ ܒܐܝܕܝܗܝ ܟܘܡܪܐ ܪܒܐ ܡܥܠܝܐ، ܕܒܫܝܢܐ ܘܒܫܠܡܐ ܕܒܚܬܐ ܚܝܬܐ ܠܐܠܗܐ ܐܒܐ ܡܪܐ ܟܠ. ܚܠܘ ܟܠܢ ܩܪܝܒ، ܪ̈ܚܡܐ ܘܫܠܡܐ ܕܕܒܚܬܐ ܬܘܕܝܬܐ. ܒܪܟ ܡܪܝ ܚܘܒܐ ܕܐܠܗܐ ܐܒܐ، ܛܝܒܘܬܐ ܕܝܚܝܕܝܐ ܒܪܐ، ܫܘܬܦܘܬܐ ܘܡܓܢܬܘܬܐ ܕܪܘܚܐ ܩܕܝܫܐ، ܥܡ ܟܠܟܘܢ ܚܒܝܒܝ ܠܥܠܡܝܢ. ܥܡ ܪܘܚܐ ܕܝܠܟ. ܠܥܠܝܟܘܢ ܡܫܝܚܝ̈ܬܐ ܡܢ ܝܡܝܢܐ ܕܐܠܗܐ ܐܒܘܢ ܘܢܘܢܢ ܘܡܕܥܝܢ ܘܠܒܘ̈ܬܢ ܫܬܕܝ. ܢܘܕܝ ܠܡܪܝܐ ܒܕܚܠܬܐ. يا من تسبحه الأجناد السماوية المجسمة وغير المجسمة، الشمس والقمر وسائر الكواكب، الأرض والبحار، والأبكار المكتوبة في أورشليم السماوية، الملائكة ورؤساء الملائكة، الرياسات والسلاطين والعروش والسادات والقوات والكروبيم الكثيرة أعينهم والسرافيم المسدسة أجنحتهم، الذين يحجبون وجوههم وأرجلهم ويطيرون الواحد إلى الآخر، مقدسين، هاتفين وقائلين: ܩܕܝܫ. ܩܕܝܫ، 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 ܡܪܝ ܚܝܠܬܢ، ܗܘܐ ܕܡܠܝܢ ܫܡܝܐ ܘܐܪܥܐ ܡܢ ܫܘܒܚܐ. ܐܘܫܥܢܐ ܡܪܘܡܐ ܒܚܕܬܐ ܘܐܬܐ، ܒܫܡܐ ܕܡܪܝܐ ܚܝܠܬܢ، ܬܫܒܚܬܐ ܒܪܘܡܐ. ܡܕܒܪ ܪܘܡܐ. ܟܕ ܐܬܥܬܕܢ ܩܒܝܠ ܡܘܬܐ ܨܒܝܢܐ ܝܚܠܘܦܝܢ، ܚܛܝܐ ܗܘܐ ܕܠܚܛܐ، ܢܣܒ ܠܚܡܐ ܡܝܕܘ ܩܕܝܫܬܐ ܟܕ ܥܒܕܝ. ܒܪܟ ܡܪܝ، ܒܪܟ ܩܕܫ ܘܩܨܘ ܝܐ ܒܠܫܠܝܚ̈ܐ ܘܩܕܝܫ̈ܐ ܘܐܡܪ: ܣܒܚܘ ܠܡܢܗ، ܘܢܘܦܪ ܕܥܠܘܦܝܟܘܢ ܘܥܠܘܦ ܣܓܝ̈ܐ. ܒܪܟ ܡܪܝ ܡܛܟܣܐ ܡܕܝܗ، ܫܦܩܢܐ ܕܚܛܝ̈ܐ ܘܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܐܘܟܘܬ ܘܠܟܣܢ ܣܒ ܟܕ ܥܒܕܝ. ܒܪܟ ܡܪܝ، ܒܪܟ ܩܕܫ، ܝܐ ܒܠܫܠܝܚ̈ܐ ܘܩܕܝܫ̈ܐ ܘܐܡܪ: ܣܒ ܐܫܬܘ ܡܢܗ ܟܠܟܘܢ، ܘܢܘܕܡ ܕܚܠܘܦܝܟܘܢ ܘܚܠܘܦ ܣܓܝ̈ܐ، ܡܕܫܬ ܡܕܝܗ، ܫܦܩܢܐ ܕܚܛܝ̈ܐ ܘܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܐܘܟܐ ܡܦܩܕ ܠܗ ܡܘܨܐ ܠܗ ܠܫܠܝܚܝ̈ ܕܗ ܘܐܡܪ ܠܗ: ܐܘܟܐ ܨܘܡܘ ܠܗ ܕܘܟܪܢܝ ܕܝ ܟܠ ܕܐܬܢܘ. حينما نتذكر أيها الرب موتك وقيامتك بعد أيام ثلاثة، وصعودك إلى السماء، وجلوسك عن جانب الله الآب الأيمن، ومجيئك الثاني الرهيب الذي تدين فيه المسكونة دينونة عادلة، موفيا كل نفس ما عملت. فمن أجل هذا نرفع إليك هذه الذبيحة. الذبيحة غير الدموية، لكي لا تعاملنا بحسب آثامنا ولا تجازينا بما تستوجبه خطايانا، لكن تغمد بجزيل رحمتك ذنوبنا نحن عبيدك. فإن شعبك يتضرع إليك مبتهلا، وميراثك يتوسل إليك ومعك لأبيك قائلا: رحم علينا. رحم علينا ܪܘܚܘܟ، ܐܒܘ ܐܚܝܕ ܟܠܘܟ ܡܫܒܚܝܢܐ، ܠܘܟ ܡܒܪܟܝܢܐ، ܠܘܟ ܣܘܓܕܝܢܐ، ܡܕܚܝ ܠܗ ܝܫܘܥ ܐܕܘܢܝ ܘܡܪܝܐ، ܐܕܘܢܢ ܚܒܝܒܢ. ܒܪܘܚܐ ܚܝܐ ܘܩܕܝܫܐ، ܡܐܡܪܐ ܘܡܥܠܘܝܐ ܕܒܫܡܝܐ ܙܘܝܚ ܘܢܘܚܝܬ. ܘܡܪܚܡ ܫܘܪܐ ܥܠ ܟܪܣܛܝܢ ܗܘ ܕܝܬ ܣܝܡܘ ܘܡܩܕܫ ܠܗ ܒܫܠܝܘ ܒܕܝ ܚܕܐ ܗܘܝܬܘ ܟܕ ܩܘܝܡܝ ܡܨܠܝ ܨܠܘܬܐ. ܚܢܝܢ ܡܪܝܐ، ܚܢܝܢ ܡܪܝܐ، استجبني يا رب، ܚܘܣ ܛܘܒܐ ܘܐܬܪܚܡ ܥܠܝ. ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. ܐܝܟܢܐ ܕܟܕ ܡܓܢ ܒܕ ܠܚܡܐ ܗܢܐ، ܒܪܟ ܡܪܝ، ܦܓܪܐ ܡܒܝܬ ܚܝ̈ܐ، ܦܓܪܐ ܦܪܘܩܝܐ، ܦܓܪܐ ܕܡܫܝܚܐ ܐܠܗܐ ܕܝܠܢ. ܘܠܟܣ ܗܢܐ ܫܡܠܝ ܒܪܟ ܡܪܝ، ܡܘܕܝ ܐܕܝ ܚܕܬܐ، ܕܡܐ ܦܪܘܩܝܐ، ܕܡܐ ܕܝܠܗ ܕܡܫܝܚܐ ܐܠܗܐ ܕܝܠܢ. ܐܡܝܢ. ܠܫܢܐ ܐܪ̈ܙܢܝ ܡܩܕܫܝ ܐܢ ܢܦܫܘܬܐ ܘܪܘܚܘܬܐ ܘܦܓܪܐ ܕܗܢܐ ܕܡܫܬܪܟܝ ܒܢܗ، ܗܘܝ ܦܝܪܐ ܕܥܒ̈ܕܐ ܛܒ̈ܐ ܠܝܬܒܬܐ ܕܝ ܥܕܬܐ ܩܕܝܫܬܐ ܗܘܝܐ ܥܠ ܐܘܫܥܐ ܕܝ ܗܝܡܢܘܬܐ. ܡܛܪܥܐ ܕܝ ܓܝܢܐ ܠܘܟ ܡܝܓܠܒܐ، ܡܟܠܨܐ ܡܪܝ ܡܟܫ ܠܗ ܕܗܝܪܛܝܩܝ̈ܐ، ܗܘܠܝ ܚܪܝܬܐ ܕܗܘ ܥܠܡܢܐ. ܐܕܡܝܠܐ ܠܗ ܫܘܒܚܬܐ ܘܕܝܬܐ ܠܗܘ ܐܒܢܐ ܝܕܘܟ ܘܝܚܝܕܝܐ، ܠܪܘܚܐ ܕܝܘܟ ܩܕܝܫܐ، ܐܕܐ ܘܒܟܠ ܙܒܢܐ ܘܠܥܠܡܝܢ. ܐܡܝܢ. ܒܪܟ ܡܪܝ، ܢܨܠܝ ܘܢܬܟܫܦ ܠܡܪܢ ܘܐܠܗܢ ܒܥܕܢܐ ܪܒܐ ܘܕܚܝܠܐ ܩܕܝܫܐ ܚܠܦ ܟܠܢ ܐܒܗܬܐ ܘܡܕܒܪ̈ܢܐ ܕܝܠܢ. ܐܢܐ ܩܝܡܝܢ ܒܪܝܫܢ ܝܘܡܢܐ ܘܒܚܝܕܬܢ ܥܐܕܬܐ ܩܕܝܫܬܐ ܕܐܠܗܐ ܕܡܪܝ ܡܐܦܢܝܢ، ܪܥܝܢ ܘܡܕܒܪܝܢ. ܩܕܝܫ̈ܐ ܡܝܩܪ̈ܐ ܘܛܘܒܬܢ̈ܐ ܦܛܪܝܪܟܐ ܕܝܠܢ، ܡܪܢ ܡܪܝ ܐܓܢܛܝܘܣ، ܐܦܪܝܡ ܬܪܝܢܐ، ܘܡܪܝ ܬܐܘܕܘܪܘܣ ܬܪܝܢܐ، ܘܚܣܝܐ ܕܝܠܢ، ܐܒܘܢ ܡܪܝ ܝܘܚܢܢ، ܢܬܩܝܡܘܢ ܒܐܠܗܐ ܥܡ ܫܪܟܐ ܕܟܠܢ ܐܦܣܩܘܦ̈ܐ ܐܪܬܘܕܘܟܣ̈ܐ. ܨܠܘܬܢ ܫܘܪܐ ܬܗܘܐ ܠܢ، ܠܡܪܝܐ ܢܬܟܫܦ. ܟܘܪܝܐ ܐܠܝσܘܢ. ونجنا يا رب من معاداة الناس الأشرار وهجمة الأبالسة وظلمهم جميعا، ومن كل آفة تصيبنا بسبب خطايانا، واحفظنا في سنة وصاياك المقدسة، لأنك رب رحيم، لنسبحك ونشكرك وابنك الوحيد وروحك القدوس، الآن وإلى أبد الآبدين. ܐܡܝܢ. ܕܝܢܐ ܡܬܥܕܝܢܐ ܠܘܫܘܝܬ ܛܘܒܐ ܘܫܒܝܚܬ ܡܢ ܟܠ ܫܪܒܘܬܐ ܕܐܪܥܐ ܩܕܝܫܬܐ، ܡܫܒܚܬܐ ܘܡܒܪܟܬܐ ܘܡܥܠܝܬܐ، ܘܒܬܘܠܬ ܟܠ ܙܒܢ ܛܘܒܢܝܬܐ ܝܠܕܬܢܐ ܡܪܝܡ. ܥܡܘ ܕܝܢ ܢܬܥܕ ܠܫ ܠܢܒܝ̈ܐ ܘܠܫܠܝܚ̈ܐ، ܟܪܘܙܐ ܘܐܘܢܓܠܣܛܐ ܘܣܗܕ̈ܐ ܘܠܡܥܡܕܝܢ̈ܐ ܘܠܛܘܒܢܐ ܡܪܝ ܝܘܚܢܢ، ܣܓܕܐ ܘܡܥܡܕܢܐ ܘܐܪܘܬܐ ܩܕܡܝܐ ܕܡܪܝܢ. ܘܠܩܕܝܫܐ ܡܫܒܚܐ ܡܪܝ ܣܛܝܦܢܘܣ ܪܫܐ ܕܡܫܡܫܢ̈ܐ ܩܕܡܝܐ ܕܣܗܕ̈ܐ ܘܪܫܝ ܫܠܝܚ̈ܐ ܘܥܠܝܗܝ ܡܪܝ ܦܛܪܘܣ ܘܡܪܝ ܦܘܠܘܣ. ܢܬܕܟܪ ܕܝܢ ܐܟܕܐ ܠܟܠܗܘܢ ܩܕܝܫ̈ܐ ܩܕܝܫܬܐ. ܨܠܘܬܢ ܫܘܪܐ ܬܗܘܐ ܠܢ، ܠܡܪܝܐ ܢܬܟܫܦ. ܟܘܪܝܐ ܐܠܝσܘܢ. ܟܒܥܝܢܐ ܡܢܘܟ ܝܐ ܐܠܗܐ ܕܟܬ ܩܕܪ ܥܠ ܟܠ ܡܕܝ، ܟܬ ܝܐ ܨܥܒܐ، ܚܠܛ ܠܢ ܥܡ ܟܠܫܐ ܕܟܬܢܐ ܟܬܝܒܐ ܒܫܡܝܐ، ܡܕܟܪܝܢ ܐܢܝ ܕܗܢܐ ܟܡܕܟܪܝ ܠܢ ܩܘܡܘܟ، ܡܫܪܟܝ ܥܡܢ ܒܕܒܚܬܬܐ ܪܘܚܢܝܬܐ، ܠܘ ܬܠܝܦܘ ܟܠܢ. ܡܣܩܝܢܐ ܠܘ ܫܘܒܚܬܐ ܘܕܝܬܐ، ܠܘ ܐܒܪܝ ܕܘܟ ܘܝܚܝܕܝܐ، ܠܘ ܪܘܚܐ ܕܘܟ ܩܕܝܫܐ، ܐܕܐ ܘܒܟܠ ܙܒܢܐ ܠܥܠܡ ܥܠܡܝܢ. ܐܡܝܢ. ܒܪܟ ܡܪܝ، ܕܒܕܝܢ ܡܬܥܕܝܢܐ ܠܟܠܗܘܢ ܥܢܝܕ̈ܐ ܕܒܗܝܡܢܘܬܐ ܕܫܪܪܐ ܡܢ ܡܕܒܚܢܐ ܩܕܝܫܐ، ܡܢ ܐܬܪܢܐ، ܡܢ ܥܕܬܐ ܗܕܐ، ܡܢ ܟܠܗ ܟܠ ܒܣܪ ܘܡܢܚ. ܢܒܥܝ ܘܢܬܟܫܦ ܡܢ ܡܫܝܚܐ ܐܠܗܐ ܕܝܠܢ، ܐܘ ܕܢܣܒ ܢܦܫܘܬܘܢ ܘܪܘܚܘܬܘܢ ܠܘܬܗ، ܕܗܘ ܒܪ̈ܚܡܘܗܝ ܣܓܝܐ ܢܫܘܝܢܘܢ ܠܚܘܣܝܐ ܕܚܘܒܗ ܘܠܫܦܩܢܐ ܕܚܛܗ̈ܐ، ܘܠܢܘܠܘܢ ܡܢܚ ܠܡܠܟܘܬܗ ܫܡܝܢܝܬܐ. ܐܙܥܝܩܘܢ ܐܝܡܪ ܕܠܐ ܙܒܢܝ. ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. أيها الرب ربنا إله الأرواح والأجساد، اذكر جميع الذين رحلوا عنا وهم على الإيمان المستقيم، ونيح أجسادهم ونفوسهم وأرواحهم، منجيا إياهم من الشجب الأبدي. نعمهم حيث يتلألأ نور وجهك، متغمدا ذنوبهم وغير محاكم إياهم، لأنه ليس بريء أمامك سوى ابنك الوحيد الذي بجاهه نحن أيضا نرجو الحظوة بالرحمة والمغفرة لنا ولهم. ܐܢܝܚܣ ܘܐܫܦܘܟ ܐܬܐ ܠܐܘܫܪܬܐ ܕܝܠܢ ܘܕܝܠܗܘܢ، ܐܝܠܝܢ ܕܢܚܛܝܢܢ ܩܕܡܝܟ ܨܒܝܢܐ ܒܝܕܥܬܐ ܘܕܠܐ ܒܝܕܥܬܐ. ܛܪ ܠܢ ܕܠܐ ܚܛܝܬܐ ܠܚܪܝܬܐ ܕܚܝܝܕܢ ܝܐ ܡܪܝܐ. ܬܡ ܠܢ ܬܚܬ ܪ̈ܓܠܝܕܟ ܒܢܩܝܝܕܟ، ܐܝܡܐ ܗܘܝܟܐ ܐܢܬ ܬܚܘܬ ܟܘܣܘܒܐ ܒܠܚܘܕܐ ܕܠܐ ܢܟܦܘܬܐ ܕܚܛܗܝܕܢ. ܗܬܣܬܟ ܕܒܟܘܠܗ ܡܝܫܒܚ ܘܡܝܘܨܦ، ܘܐܫܡܝܕܟ ܕܟܬ ܝܘܡ ܡܝܩܪܐ ܘܡܒܪܟܐ، ܥܡ ܐܫܡܗ ܕܡܪܢ ܝܫܘܥ ܡܫܝܚܐ، ܕܘܪܥܝܕܟ ܘܩܕܝܫܐ، ܐܕܐ ܘܒܟܠ ܙܒܢܐ ܠܥܠܡ ܥܠܡܝܢ. ܐܝܟܢܐ ܕܐܝܬܘ ܘܐܝܬܘ ܘܡܟܬܬ ܕܘܪ ܕܘܪܝܢ، ܘܠܟܠܗܘܢ ܕܪ̈ܐ ܠܥܠܡܝ ܥܠܡܝܢ ܐܡܝܢ. ܒܪܟ ܡܪ. ܒܪܟ ܡܪ ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ. ܒܪܟ ܡܪ، فلتكن مراحم الله العظيم فادينا يسوع المسيح مع جميعكم أحبائي إلى الأبد. ܕܐܕܢ ܥܐܕ ܕܘܟܪܢܝܗܘܢ ܡܪܝ ܢܬܟܫܦ. ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ، ܟܘܪܝܐ ܐܠܝܣܘܢ. فلنصعد التسابيح لله الآب الفريد، ونقدم السجود للابن الوحيد، ونهتف الدعاء للروح القدس الفارقليط. نحن الذين بين يديك نسلم كافة أيام حياتنا. يا الله، يا رحوم يا شفوق، اصنع معنا رحمة وتحننا. ܚܘܣܬܐ ܒܬ ܪܚܡ ܥܠܝܢ. ܝܐ ܐܠܗܐ ܐܒܐ ܕܡܪܢ ܝܫܘܥ ܡܫܝܚܐ، ܗܘ ܕܡܟܪܘܒܝܟܘܡܝ ܒܪܟ، ܡܣܪܦܝܟܘܡܝ ܩܕܫ، ܡܢ ܡܠܝܘܢ̈ܐ ܘܪ̈ܒܘܬܐ ܕܚܝܠܘ̈ܬܐ ܕܟܬܐ ܠܫܢܘܟܘܡܝ ܪܡܪܡ. ܝܐ ܕܟܡ ܩܕܫܬ ܘܡܟܡܠܬ ܐܟ ܩܘܪܒܢܐ ܘܦܝܪܐ ܠܫܢ ܘܪܝܚܐ ܒܣܝܡܐ ܟܡ ܩܪܒܝ ܠܘܟ. ܗܐ ܕܩܕܫ ܐܦ ܦܓܪܐ ܘܢܦܫܘܬܐ ܘܪܘܚܘܬܐ ܕܟܠܢ، ܚܬܐ ܒܠܒܐ ܢܛܝܦܐ ܘܒܦܐܘܬܐ ܚܐܘܪܬܐ ܩܪܝܢ ܠܘܟ ܝܐ ܐܠܗܐ ܐܒܐ ܫܡܝܢܐ، ܘܡܨܠܝܢ ܘܐܡܪܝܢ: ܐܒܘܢ ܕܒܫܡܝܐ. ܢܬܩܕܫ ܫܡܘܟ، ܬܐܬܐ ܡܠܟܘܬܘܟ، ܢܗܘܐ ܨܒܝܢܘܟ، ܐܝܟܢܐ ܕܒܫܡܝܐ ܒܐܪܥܐ. ܗܒ ܠܢ ܠܚܡܐ ܕܣܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ، ܐܝܟܢܐ ܕܐܦ ܚܢܢ ܫܒܩܢ ܚܝܒܝܢ. ܠܐ ܢܣܝܘܢܐ، ܐܠܐ ܦܨܘ ܠܢ ܡܢ ܒܝܫܐ، ܡܛܠ ܕܝܠܘܟ ܗܝ ܡܠܟܘܬܐ، ܚܝܠܐ ܘܬܫܒܚܬܐ ܠܥܠܡ ܥܠܡܝܢ. ܐܡܝܢ. أجل أيها الرب الإله، لا تمتحنا بما لا نقوى على احتماله، لكن نجنا من الشرير، ممهدا لنا من المحنة خلاصا، فنسبحك ونشكرك وابنك الوحيد وروحك القدوس، الآن وكل أوان إلى أبد الآبدين. ܐܡܝܢ. ܒܪܟ ܡܪܝ ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ. ܡܢ ܩܕܡ ܨܝܒܘܬܐ ܕܪ̈ܙܐ ܐܠܝܢ ܩܕܝܫ̈ܐ ܘܐܠܗܝ̈ܐ، ܕܐܬܩܪܒܬܘ ܡܩܕܡ ܡܪܝ ܡܪܚܡܢܐ، ܪܫܝܢ ܐܪܟܝܢ ܕܡܝܩܪܐ. ܩܘܡܘ ܟܦܚ ܪܫܝܢ ܠܐܓܪܝ ܥܐܕܘܟ ܕܟܐ ܢܛܪܝ ܐܠ ܪ̈ܚܡܝ ܕܘܟ ܟܬܢܐ ܓܠܒܐ. ܫܕܪ ܠܢ ܝܐ ܡܪܝ ܒܒܘܪܟܘܬܝ ܕܘܟ، ܩܕܫ ܐܦ ܦܓܪܗ ܘܢܦܫܘܬܗ ܘܪܘܚܘܬܗ ܟܠܢ. ܡܫܘܝ ܠܢ ܡܫܬܪܟܝܢܐ ܒܪ̈ܙܐ ܕܡܫܝܚܐ ܡܚܠܨܢܝܕܢ، ܟܐ ܒܚܝ̈ܐ ܡܣܩܝܢܐ ܠܗ ܫܡܥܐ ܕܥܘܕܝܬܐ، ܠܗܘ ܐܒܪܝ ܕܘܟ ܘܝܚܝܕܝܐ، ܠܗܘ ܪܘܚܝ ܕܘܟ ܘܩܕܝܫܐ، ܐܕܐ ܘܒܟܠ ܙܒܢܐ ܠܥܠܡ ܥܠܡܝܢ. ܐܡܝܢ. ܒܪܟ ܡܪܝ. ܒܪܟ ܡܪܝ ܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܟ. ܒܪܟ ܡܪܝ ܕܗܘܐ ܛܝܒܘܬܐ ܕܝܢ، ܪ̈ܚܡܐ ܕܬܠܝܬܝܘܬܐ ܩܕܝܫܬܐ ܡܫܦܥܬܐ ܠܒܪܝܬܐ ܐܝܬܝܬܐ ܘܡܬܘܡܝܬܐ ܣܓܝܕܐ ܫܘܝܐ ܕܒܘܣܝܐ ܥܡ ܟܠܟܘܢ ܚܒܝܒܝ ܠܥܠܡܝܢ. ܒܪܟ ܡܪܝ ܒܕܚܝܠܬܐ ܘܒܪܬܝܬܘܢ ܚܘܪ. ܩܘܕܫܐ ܠܩܕܝܫ̈ܐ ܘܠܕܟܝ̈ܐ، ܙܕܩ ܢܬܝܒܘܢ ܒܠ ܚܘܪ. ܚܕ ܐܒܐ ܩܕܝܫܐ ܥܡܢ ܩܒܠ ܠܥܠܡܐ ܒܚܢܢܗ. ܐܡܝܢ. ܚܕ ܒܪܐ ܩܕܝܫܐ ܥܡܢ ܦܪܩܢ ܒܚܫܐ ܝܩܝܪ̈ܐ ܕܩܢܘܡܗ. ܐܡܝܢ. ܚܕ ܪܘܚܐ ܩܕܝܫܐ ܥܡܢ ܕܐܝܬܘ ܓܘ ܡܪ̈ܥܐ ܡܫܡܪܝܢܐ ܕܟܠ ܡܢܕܝ ܡܕܗܒܐ ܘܕܗܒܐ. ܢܗܘܐ ܫܡܗ ܕܡܪܝ ܡܒܪܟ ܡܢ ܥܠܡ ܘܐܕܝܐ ܘܠܥܠܡ ܥܠܡܝܢ. ܐܡܝܢ. ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ، ܡܢ ܥܠܡ ܡܢ ܥܠܡ ܥܠܡܝܢ. ܩܪܒ ܒܥܘܬܐ، ܚܠܘܦܝܢܐ ܫܒܪܐ ܕܡܗܝܡܢܝ. ܠܝܚܝܕܝܐ ܕܢܗܡܢܝ، ܢܥܒܕ ܪ̈ܚܡܐ ܥܠ ܟܠܢ. ܕܟܪܢܐ ܕܡܪܝܡ. ܢܥܒܕ ܒܪܟܬܐ ܘܨܠܘܬܐ ܘܫܘܪܐ ܕܢܦܫܘܬܢ. ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ، ܪܝܚܐ ܒܣܝܡܐ. ܦܝܐ ܦܝܐ ܠܒܬܘܠܬܐ ܡܪܝܡ، ܝܠܕܬ ܐܠܗܐ. ܡܪܝܐ ܪܚܡ ܥܠܝܢ، ܒܨܠܝܒܘܟ ܡܪܢ ܝܫܘܥ. ܒܨܠܘܬ ܡܪܝܡ ܒܬܘܠܬܐ، ܥܦܪ ܘܒܛܠ ܡܢܢ، ܡܚܘܬܐ ܫܡܛܬ ܪܘܚܐ. ܙܕܝܩܐ ܐܝܟ ܕܩܠܢ ܢܦܪܚ، ܗܠܠܘܝܐ، ܘܚܙܕ ܠܒܠܢ ܫܒܚ، ܢܦܪܢܬܐ ܒܢܛܪܐ ܘܣܝܒܘܬܐ، ܗܠܠܘܝܐ، ܫܡܝܢܐ ܘܒܣܝܡܐ ܘܡܒܪܟܐ. ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ. ܡܢ ܥܠܡ ܘܕܡ ܠܥܠܡ ܥܠܡܝܢ. ܕܟܪܢܘܟ ܟܪܘܙ ܩܘܫܬܐ. ܘܪܟܒܝܐ ܠܒܫܡܝܐ ܘܝܠܝܕ ܝܩܪ، ܕܟܪܢܘܟ ܢܬܥܕܪ ܒܨܠܘܬܐ. ܨܘܡܢ ܩܠܣ ܟܘܪܝܐ ܐܠܝܣܘܢ. ܛܘܒܐ ܠܢܒܝ̈ܐ، ܛܘܒܐ ܠܫܠܝܚ̈ܐ، ܛܘܒܐ ܠܣܘܕ̈ܐ ܒܝܘܡܐ ܕܕܘܚܘܡܘ ܒܪܚܡܘ. ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ، ܡܢ ܣܘܕܝܢ ܒܥܐ ܘܠܐܘܢܝ ܕܟܫܐ، ܗܡܘܢܐ ܘܠܢܦܝܣܘܢ ܚܠܘܦܝܢ. ܡܪܝܐ ܪܚܡ ܥܠܝܢ، ܐܦܝܣ ܥܡܢ ܩܕܝܫܐ، ܠܘܕܥ ܒܛܠܘܢ ܨܒܝܢܐ، ܢܥܒܪ ܒܛܠ ܡܢܢ، ܡܚܘܬܐ ܫܡܛܬ ܪܘܚܐ. ܟܝܬ ܡܘܕܥܢܘܬܐ، ܟܘܒܥܢܐ ܩܪܝܢܐ ܠܢ ܐܫܡܐ ܒܬܪܡܘܕܢ ܠܩܕܝܫܘܬܐ ܕܣܝܕܢܐ ܦܛܪܝܪܟܐ ܒܪܟ ܡܪ. ܐܕܐ ܒܘ ܙܒܢܐ ܕܝ ܪܦܥܐ ܟܕ ܗܘܐ، ܟܕ ܗܘܝܢܐ ܦܓܪܐ ܠܐܢܝ ܠܝ ܟܒܥܝ، ܟܛܠܒܢܐ ܡܐ ܟܠܝܟܘ ܕܢܦܩܝܢܐ ܒܫܟܠ ܟܬܝܘ ܡܛܟܣܐ، ܒܫܟܠ ܟܬܝܘ ܫܠܝܐ، ܐܝܢܐ ܩܠܐ ܕܫܩܠܝܢܐ ܠܘ ܦܓܪܐ ܟܝܬ ܐܪܒܥܐ ܐܒܗ̈ܬܐ ܟܗܢ̈ܐ، ܟܠ ܚܕ ܓܙܐ ܠܘ ܩܪܝ ܗܘܐ ܡܢܝ، ܘܕܥܪܝܢܐ ܠܝ ܕܘܟܬܐ ܕܝܕܢ ܠܐܢ ܐܘ ܩܘܪܒܐ ܠܘ ܟܚܠܨ ܐܝܢܐ ܩܠܐ ܕܗܘܝܢܐ ܐܘ ܦܓܪܐ ܕܥܪܝܢܐ ܠܝ ܕܘܟܬܐ ܕܝܕܢ ܗܘܟܐ ܒܫܟܠ ܕܟܬܝܘ ܡܛܟܣܐ، ܫܟܠ ܕܟܬܝܘ ܒܣܝܡܐ. ܡܩܡ ܡܐ ܕܡܝܢܐ ܙܠܘܢ ܒܫܠܡܐ، ܒܪܓܐ ܢܫ̈ܐ ܠܘ ܩܝܡ ܡܕܟܘܬܐ ܕܝܕܗ. ܘܐܘܟܐ ܟܛܠܒܝܢܐ ܣܬ ܫܡܥܘܬܘ ܠܡܐ ܠܗ ܕܒܘ ܕܘܩܐ ܡܢ ܓܕ ܡܢܟܘ ܠܓܢ ܕܗܘܐ ܐܘ ܛܘܟܣܐ ܫܦܝܪܐ. ܒܬܪ ܡܐ ܚܠܨ ܐܘ ܩܘܪܒܐ ܐܠܗܝܐ ܟܢܦܩ ܐܝ ܡܥܠܝܘܬܐ، ܐܝ ܩܕܝܫܘܬܐ ܕܣܝܕܢܐ ܐܘ ܦܛܪܝܪܟܐ، ܥܡ ܐܝ ܡܥܠܝܘܬܐ ܕܣܝܕܢܐ ܐܘ ܚܣܝܐ، ܥܡ ܐܒܗ̈ܬܐ ܚܣܝ̈ܐ ܟܘܒܥܢܐ ܕܝܣܐ ܕܗܘܝܢܐ ܢܐ ܕܪܒܐ ܕܠܘ ܟܠܝܢܐ ܩܡܘܬܝܗ. ܟܢܦܩ ܐܝ ܡܥܠܝܘܬܐ ܕܣܝܕܢܐ ܠܘ ܠܘܟܠ، ܐܝ ܡܥܠܝܘܬܐ ܕܣܝܕܢܐ ܐܘ ܚܬܐ ܠܘ ܠܘܟܠ ܕܡܩܒܠ ܐܬ ܬܗܢܝܘܬܐ، ܒܪܓܐ ܕܠܘ ܙܒܛܐ ܕܐܝܕܘ ܢܫܩܝܢܐ ܐܘ ܨܠܝܒܐ ܡܝܕܝܢܐ ܐܝ ܒܘܪܟܬܐ ܕܝܕܗ ܘܕܠܘ ܓܪܫܐ ܕܨܘܪ̈ܬܬܐ. ܓܕ ܗܘܐ link ܒܘ ܕܦܐ ܕܝ ܥܕܬܐ ܠܨܘܪ̈ܬܐ ܐܘ ܚܕ ܕܗܘܒܥ. ܗܘܟܐ ܣܬ ܐܝ ܡܥܠܝܘܬܐ ܕܣܝܕܢܐ ܐܘ ܚܬܐ ܟܘܒܥ ܕܡܣܬܩܒܠ، ܕܡܩܒܠ ܐܬ ܬܗܢܝܘܬܐ ܝܘܡܐ ܕܚܡܫܐ ܘܝܘܡܐ ܕܥܪܘܒܬܐ ܘܝܘܡܐ ܕܫܒܬܐ، ܡܝ ܫܥܬܐ 11 ܗܘܠ ܫܥܬܐ 1، ܘܡܝ ܫܥܬܐ 5 ܗܘܠ ܫܥܬܐ 8، ܝܘܡܐ ܕܚܡܫܐ، ܝܘܡܐ ܕܥܪܘܒܬܐ ܘܝܘܡܐ ܕܫܒܬܐ. ܐܝ ܩܪܝܬܐ ܓܘܢܝܬܐ ܝܘ ܠܟܠܗ ܐܢܫ̈ܐ. ܟܛܠܒܝܢܐ ܣܬ ܐܘ ܠܘܟܠ ܕܡܟܠܝܢܐ ܠܗ ܐܕܝܘܡܐ ܐܝ ܫܥܬܐ 12. ܝܘܡܐ ܕܚܘܫܒܐ ܕܕܘܬܐ، ܒܝ ܫܥܬܐ 5 ܥܨܪܝܐ، ܟܡܝܬܩܡ ܗܪܟܐ récital ܒܡܢܣܒܐ ܕܘ ܥܐܕܐ ܕܘ ܡܘܠܘܕܐ، ܗܪܟܐ ܒܝ ܥܕܬܐ ܕܡܪܝ ܝܥܩܘܒ ܢܨܝܒܝܢܝܐ. ܗܘ ܕܗܘܒܥ ܕܚܘܓܙ ܦܘܬܩܐ ܟܦܠܐ ܕܡܫܓܠ ܥܡ ܐܝ ܣܥܬܐ ܕܢܫ̈ܐ، ܗܘܟܐ ܐܘ ܝܘܡܐ ܚܪܝܐ ܗܝܐ ܝܘܡܐ ܕܐܪܒܥܐ ܕܕܘܬܐ ܕܟܬܝܘ 13 ܒܘ ܝܪܚܐ. ܪܡܚܠ ܐܝ ܫܥܬܐ 6 ܗܘܠ 8 ܘܝܘܡܐ ܕܬܠܬܐ ܡܢ 6 ܠ 8 ܓܕ ܗܘܢ ܬܘܝܐ ܐܝ ܗܝܐ ܕܢܫ̈ܐ ܗܪܟܐ، ܐܘ ܚܕ ܕܗܘܒܥ ܕܚܘܓܙ ܦܘܬܩܐ ܟܦܠܐ ܕܕܘܬܐ ܚܘܓܙ ܦܘܬܩܐ. ܐܘ ܝܘܡܐ ܚܪܝܐ، ܝܘܡܐ ܕܐܪܒܥܐ ܝܘ، ܠܐܢܝ ܕܟܒܥܝ ܡܝܕܝ ܕܘܫܢܐ ܠܢܐ ܥܝܡܬܐ. ܡܘܣܐ ܓܘ ܝܘܡܐ ܕܒܪܥ ܠܗ ܒܟܡܝܘܬܐ ܕܙܘܙ̈ܐ ܠܝܗܝ ܬܘ ܠܐ ܦܩܝܪܐ ܥܠ ܐܝ ܪܘܚܐ ܕܟܠܗ ܐܥܢܝ ܝܠܗ ܕܒܝ ܓܘ ܕܡܝܢ ܐܠܗܐ ܡܚܣܠ ܠܗ. ܒܚܪܝ ܝܘܢܢ ܡܬܒܪܥ ܠܗ ܒܟܡܝܘܬܐ ܕܙܘܙ̈ܐ ܠܝܗܝ ܬܘ ܠܐ ܦܩܝܪܐ ܥܠ ܐܝ ܪܘܚܐ ܕܐܥܢܝ ܝܠܗ. ܐܝܩܪܬܐ ܕܒܝ ܒܗܢܢ ܘܪܕܐ ܣܟܘ ܡܬܒܪܥ ܠܗ ܒܟܡܝܘܬܐ ܕܙܘܙ̈ܐ ܥܠ ܐܝ ܪܘܚܐ ܕܐܥܢܝ ܕܬܗ. ܩܣ ܓܒܪܝܐ ܘܡܘܩܨܝܐ ܚܢܐ ܘܡܫܡܫܢܝܬܐ ܘܪܕܐ ܘܝܥܩܘܒ ܘܒܘܠܘܣ ܘܫܘܫܐ ܘܦܪܝܕܐ ܘܟܠܗ ܐܥܢܝ ܕܬܗ. ܡܠܟ ܫܡܫ ܡܬܒܪܥ ܠܗ ܒܟܡܝܘܬܐ ܕܙܘܙ̈ܐ ܠܝܗܝ ܬܘ ܥܠ ܐܝ ܪܘܚܐ ܕܝ ܐܬܬܐ ܝܠܗ ܡܚܣܝܬܐ ܣܘܢܝܐ ܚܕܪܫܗ، ܕܡܝܢ ܐܠܗܐ ܡܚܣܐ ܠܗ. ܡܘܩܨܝܐ ܪܚܝܠ ܚܢܐ ܒܝ ܢܗܪܝܐ ܡܬܒܪܥ ܠܗ ܒܟܡܝܘܬܐ ܕܙܘܙ̈ܐ ܠܝܗܝ ܬܘ ܘܠܐ ܦܩܝܪܐ ܥܠ ܐܝ ܪܘܚܐ ܕܐܥܢܝ ܝܠܗ، ܐܠܗܐ ܡܚܣܐ ܠܗ. ܓܘܪܓ ܐܚܘ ܡܬܒܪܥ ܠܗ ܒܟܡܝܘܬܐ ܕܙܘܙ̈ܐ ܠܝܗܝ ܬܘ ܥܠ ܐܝ ܪܘܚܐ ܕܘ ܡܚܣܝܐ ܝܘܣܦ ܓܝܪܓܝܣ ܡܣܘ ܘܚܣܝܢܐ ܓܝܪܓܝܣ ܡܣܘ ܘܟܠܗ ܐܥܢܝ ܕܬܗ، ܕܡܝܢ ܐܠܗܐ ܡܚܣܐ ܠܗ. ܝܘܡܐ ܕܚܕܒܫܒܐ ܕܬܐ ܕܟܬܝܘ، 17 ܒܝܪܚܐ ܕܟܢܘܢ ܐܘܩܡܝܐ، ܓܡܝܬܩܡ ܩܘܪܒܐ ܐܠܗܝܐ ܘܨܠܘܬܐ ܕܥܘܦܝܐ ܥܠ ܐܝ ܪܘܚܐ ܕܡܢܘܚܐ ܓܢܝܬ ܒܪܨܘܡ، ܚܢܡܐ ܫܪܘ، ܐܕܝܒ ܐܠܛܘܢ ܬܢܕܡܝܪ، ܐܕܝܒ ܐܠܛܘܢ، ܒܡܢܣܒܬ ܕܫܦܘܥܐ ܟܬܘ، ܗܪ ܟܐ ܒܝܥܝ ܬܘ ܕܡܪܝ ܝܥܩܘܒ ܢܨܝܒܝܢܝܐ، ܐܝ ܫܘܥܬܐ 9 ܕܨܦܪܝܬܐ، ܘܐܒܘܝܐ ܐܝܟ ܡܝܬܩܒܠܝ ܒܘܬܪ ܡܘ ܩܘܪܒܐ ܐܠܗܝܐ ܠܝ ܫܘܥܬܐ 1 ܦܠܓܐ ܕܝܘܡܐ. ܝܘܡܐ ܕܚܕܒܫܒܐ ܕܬܐ، ܝܘܡܐ ܕܫܒܬܐ ܕܬܐ ܕܟܬܝܘ، 16 ܒܝܪܚܐ، ܓܡܝܬܩܡ ܩܘܪܒܐ ܘܨܠܘܬܐ ܕܥܘܦܝܐ ܥܠ ܐܝ ܪܘܚܐ ܕܘ ܡܢܘܚܐ ܓܒܪܝܐܝܠ ܣܦܪ، ܐܝ ܫܘܥܬܐ 9 ܘܦܠܓܐ ܨܦܪܝܬܐ، ܒܝܥܝ ܬܘ ܕܩܕܝܫܐ ܡܪܝ ܦܛܪܘܣ ܒܗܠܘܡܒܪܝ، ܐܒܘܝܐ ܐܝܟ ܡܝܬܩܒܠܝ ܒܘܠܘܟ ܐܠܗܐ ܠܝ ܫܘܥܬܐ 12 ܘܦܠܓܐ ܦܠܓܐ ܕܝܘܡܐ. ܐܝ ܩܪܝܬܐ ܓܘܢܝܬܐ، ܐܠܗܐ ܡܚܣܐ ܠܗ. ܘܥܘܦܝܐ ܕܝ ܡܢܘܚܬܐ ܣܠܘܐ ܬܘܡܐ، ܐܝ ܐܬܐ ܓܘܪܓ ܬܘܡܐ، ܓܬܘܐ ܝܘܡܐ ܕܥܪܘܒܬܐ، ܐܝ ܬܠܝܬܝܕܐ ܫܘܒܩܢܐ، ܝܘܡܐ ܕܥܪܘܒܬܐ ܕܟܬܝܘ، 15 ܒܝܪܚܐ، ܐܝ ܫܘܥܬܐ 11 ܒܝܥܝ ܬܘ ܕܡܪܝ ܦܛܪܘܣ ܒܗܠܘܡܒܪܝ. ܘܝܘܡܐ ܕܫܒܬܐ ܕܬܐ ܕܟܬܝܘ، 16 ܒܝܪܚܐ، ܓܡܝܬܩܡ ܨܠܘܬܐ ܕܚܘܣܝܐ ܥܠ ܐܝ ܪܘܚܐ ܝܠܗ، ܨܠܘܬܐ ܕܓܢܙ، ܐܝ ܫܘܥܬܐ 11 ܦܠܓܐ ܕܝܘܡܐ، ܡܝܬܩܒܠܝ ܐܒܘܝܐ ܐܝ ܒܘܠܘܟ ܐܠܗܐ ܠܝ ܫܘܥܬܐ 12 ܘܦܠܓܐ. ܐܝ ܬܠܝܬܐ ܕܝ ܡܚܣܝܬܐ ܡܪܝܡ ܡܕܐ، ܓܬܘܝܐ ܝܘܡܐ ܕܚܡܫܐ ܕܟܬܝܘ، 14 ܒܝܪܚܐ، ܐܝ ܫܘܥܬܐ 11 ܒܝܥܝ ܬܘ ܕܡܪܝ ܓܝܘܪܓܝܣ ܒܢܘܪܫܒܘܪܝ، ܐܝ ܩܪܝܬܐ ܓܘܢܝܬܐ، ܐܠܗܐ ܡܚܣܐ ܠܗ. ܐܝ ܬܠܝܬܐ ܕܝ ܡܚܣܝܬܐ ܚܙܡܐ ܛܠܝ ܕܒܝ ܟܪܬܘ، ܓܬܘܝܐ 15 ܒܝܪܚܐ ܕܟܬܝܘ، ܝܘܡܐ ܕܥܪܘܒܬܐ، ܐܝ ܫܘܥܬܐ 11 ܦܠܓܐ ܕܝܘܡܐ، ܒܝܥܝ ܬܘ ܕܡܪܝ ܓܝܘܪܓܝܣ ܒܢܘܪܫܒܘܪܝ، ܐܝ ܩܪܝܬܐ ܓܘܢܝܬܐ، ܐܠܗܐ ܡܚܣܐ ܠܗ. ܐܕܝܘܡܐ ܕܟܬܝܘ، 10 ܒܝܪܚܐ، ܓܡܝܬܩܡ ܨܠܘܬܐ ܕܓܢܙ ܒܝܥܝ ܬܘ ܕܡܪܝ ܐܦܪܝܡ ܒܣܘܕܪܬܠܝܐ ܥܠ ܐܝ ܪܘܚܐ ܕܝ ܡܚܣܝܬܐ ܙܝܪܐ ܓܘܙܓܘܢ ܚܢܐ، ܕܡܚܣܝܐ ܒܩܪܝܬܐ ܕܒܩܣܝܢܐ ܒܬܘܪܟܝܐ. ܐܕܝܘܡܐ ܐܘ ܓܢܙܐ ܕܝܗ، ܡܝܬܩܒܠܝ ܐܒܘܝܐ ܐܝ ܒܘܠܘܟ ܐܠܗܐ ܠܝ ܥܕܬܐ ܕܡܪܝ ܐܦܪܝܡ ܘܠܝ ܫܘܥܬܐ 1 ܦܠܓܐ ܕܝܘܡܐ. ܓܕܘܡܢܘ ܟܡܐ ܚܒܪ̈ܐ ܒܥܪܒܝܐ ܣܬܐ. هلأ وقت الرفعة راح تتم مناولة الأشخاص اللي بدهم يتناولوا. برجاء كل واحد يطلع من مكانه، وفي أربع كهنة، يروح للكاهن الأقرب وبعدين يرجع لمكانه بشكل مرتب، لأنه القداس ما خلص. ورجاء لا حدا يقوم قبل ما يقول سيدنا اذهبوا بسلام. بعد انتهاء القداس الإلهي راح يطلع قداسة سيدنا البطريرك والآباء المطارنة مع سيدنا مار يوحنا للوكال ليتقبل التهاني. طبعا نريد نتفضوا اللوكال الساعة 12، ورجاء تقبيل الصليب فقط، صور شخصية ما يصير، وتقبيل كمان وحضن ما يصير بسبب إنه الكورونا بهالأيام شوي منتشرة هي، فربنا يقويكن. كمان سيدنا المطران الجديد راح يتقبل التهاني يوم الخميس والجمعة والسبت في كنيسة مار يعقوب النصيبيني في الساعة 10 حتى 1، وفي الساعة 5 حتى 8 مساء. هلأ ܡܨܠܝܢܐ ܐܝ ܨܠܘܬܐ ܕܝ ܡܘܕܝܘܢ. ܒܪܟ ܡܪܝ ܣܝܕܐ. ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܡܘܕܝܢܐ ܠܐܠܗܐ ܐܒܐ، ܠܘ ܐܒܪܝܕܐ ܘܚܝܕܐ ܡܪܢ ܝܫܘܥ ܡܫܝܚܐ، ܠܝ ܪܘܚܝܕܐ ܘܩܕܝܫܐ، ܒܗܝܡܢܘܬܐ ܕܬܠܬ ܣܘܢܗܕ̈ܐ ܩܕܝܫ̈ܬܐ ܕܒܢܝܩܝܐ ܘܩܘܣܛܢܛܝܢܝܐ ܘܕܒܐܦܣܘܣ، ܥܠܘ ܣܒܪܐ ܕܘ ܫܘܠܛܢܐ ܕܝ ܪܫܢܘܬܐ ܕܝ ܟܗܢܘܬܐ ܕܡܣܠܡ ܐܠܘܟ ܝܗܒܟ ܡܪܝܕܢ ܘܪܒܐ ܘܡܥܠܝܐ ܕܐܝ ܒܝ ܓܫܪܬ ܘܐܝ ܒܝ ܓܡܣܪܬ، ܚܛܝܢܐ ܒܪܟ ܫܝܕܝ ܐܓܘܝܐ ܘܒܒܪܝܐ. ܐܝ ܚܛܝܬܝ ܕܝܝ ܪܒܬܐ ܝܐ، ܪܒܬܐ ܝܐ غلبة، ܟܡܩܒܠܢܐ ܒܘ ܡܘܬܐ، ܠܐ ܟܡܩܒܠܢܐ ܒܝ ܚܛܝܬܐ. ܠܫܢ ܬܐܬܐ ܟܡܫܐܠܢܐ ܠܘܟ ܒܝ ܪܫܝܢܘܬܐ ܕܝ ܟܗܢܘܬܐ، ܕܫܪܬ ܠܝ ܡܐ ܟܠܗ ܐܚܛܗܝ ܕܝܝ. ܟܛܠܒܢܐ ܡܘ ܡܪܝܐ ܐܠܗܐ، ܕܡܫܘܐ ܠܝ ܠܝ ܡܠܟܘܬܝ ܕܝ ܫܡܝܢܝܬܐ. يا رب مسامح لن، يا رب ܠܚܝܐ ܚܛܗܝ ܕܝܕܢ، يا رب مرحم علينا. ܪܚܡ ܥܠܝܟܘܢ ܡܪܝܐ ܐܠܗܐ ܢܬܒܟܘܢ ܠܚܝ̈ܐ ܕܠܥܠܡ ܒܝܕ ܫܘܠܛܢ ܟܗܢܘܬܐ ܕܓܝܠܗ ܡܪܢ ܝܫܘܥ ܡܫܝܚܐ ܠܬܠܡܝ̈ܕܐ ܘܩܕܝܫ̈ܐ ܥܕܢܐ ܡܩܕܡܬܐ، ܠܝ ܐܢܐ ܥܒܕܐ ܡܚܝܠܐ ܚܛܝܐ ܒܢܐ ܫܘܠܛܢܐ ܐܫܪ ܠܟܘܢ ܚܝ̈ܐ ܘܚܘܬ. ܡܢ ܟܠܗܘܢ ܚܛܗ̈ܐ، ܣܪܛܘܡ ܨܒܝܢܐ ܥܒܕ ܠܗ ܨܒܝܢܐ، ܒܝܕܥܬܐ ܥܒܕ ܠܗ ܒܝܕܥܬܐ. ܒܒܥܝܢ ܡܪܝܐ ܚܠܦܟܘܢ ܕܢ ܩܒܠܬ ܬܝܒܘܬܟܘܢ ܐܟ ܡܕ ܩܒܠ ܬܝܒܘܬܐ ܕܦܛܪܘܣ ܫܠܝܚܐ ܕܐܬܐ ܚܛܝܬܐ. ܘܕܠܣܛܝܐ ܐܡܝܢܝܐ ܘܕܟܠܘܢ ܬܝܒ̈ܐ ܬܝܒ̈ܬܐ ܕܒܪܟܘܢ ܬܬܩܕܫܘܢ ܫܒܩܘܢ ܚܘܒܝܟܘܢ ܘܚܛܗܝܟܘܢ، ܒܫܡܐ ܕܐܒܐ ܘܕܒܪܐ ܘܕܪܘܚܐ ܩܕܝܫܐ ܠܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܚܠܝܬܐ. ܐܝܕ ܘܡܫܒܚ ܐܒܐ ܘܒܪܐ ܘܪܘܚܐ ܩܕܝܫܐ، ܡܢ ܥܠܡ ܘܠܕܪ ܕܪܝܢ ܠܬܫܒܘܚܬܐ. ܗܠܠܘܝܐ. من مذبحك الغافر ينحدر غفران لعبيدك يا ابن الله، يا من أتيت من أجل خلاصنا، وعتيد أن تأتي من أجل انبعاثنا وتجديد جنسنا البشري إلى الأبد. ܐܡܝܢ. ܫܘܛ ܡܪܝܐ ܐܠܗܐ ܝܡܝܢܘܟܘܢ ܘܡܬܚܙܝܢܝܬܘ ܒܪܟ ܠܟܢ ܫܥܢܐ ܕܣܓܘܕܝܟ، ܕܡܣܟܠ ܡܣܦܪܐ ܘܕܡܐ ܩܕܝܫܐ ܚܘܣܝܐ ܕܚܘܒܐ، ܫܦܩܢܐ ܕܚܛܝ̈ܐ ܥܠܡ ܥܠܡܝܢ. ܐܡܝܢ. فلتكن مراحم الله العظيم وفادينا يسوع المسيح على حاملي هذه الأسرار، على واهبيها، على متناوليها، على كل من له شركة فيها، رحمته علينا وعليكم إلى عالم. ܫܒܚܐ ܠܗ، ܫܒܚܐ ܠܘܟ ܡܪܢ ܘܐܠܗܢ ܦܪܘܩܐ ܕܝܢ ܝܫܘܥ ܡܫܝܚܐ ܠܥܠܡ، ܫܒܚܐ ܠܘܟ ܦܓܪܐ ܩܕܝܫܐ ܕܟܠܢ ܘܕܡܘܟ ܡܚܣܝܢܐ ܪܫܝܢܢ. ܠܐ ܠܕܝܢܐ ܠܐ ܠܕܒܥܬܢܐ ܘܠܐ ܠܚܘܣܝܐ ܕܚܘܒܝ، ܫܦܩܢܐ ܕܚܛܝ̈ܐ ܠܡܟܠܝܬܐ ܒܕܩܕܡܝܟ ܡܪܢ ܘܐܠܗܢ. ܟܡܐ ܫܟܝܪܐ ܠܘܟ ܝܐ ܡܪܝܐ، ܕܒܪ̈ܚܡܐ ܕܝܘܟ ܕܟܬܢܐ ܓܠܒܐ ܡܫܘܐ ܠܘܟ ܠܢ ܠܫܪܟܐ ܕܘ ܡܟܠܝܐ ܕܝܘܟ ܫܡܝܢܝܐ، ܠܐ ܡܪܡܝܕܘܢܝܢܐ ܢܩܠܐ ܕܢܣܒܝܢܐ ܐܪ̈ܙܐ ܕܝܘܟ ܩܕܝܫ̈ܐ، ܐܠܐ ܕܫܘܝܢܐ ܠܗܘܢ ܪܘܚܐ ܕܝܘܟ ܩܕܝܫܐ. ܗܘܐ ܠܢ ܢܨܝܒ ܥܡ ܩܕܝܫ̈ܐ ܘܙܕܝܩ̈ܐ ܕܡܡܩܝܡ، ܥܡܝܗܝ ܡܫܒܚܝܢܐ ܠܘܟ ܘܡܫܟܪܝܢܐ ܒܪܝ ܕܝܘܟ ܘܪܘܚܘܟ ܩܕܝܫܐ، ܗܕܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܒܪܚܡܐ. ܒܪܚܡܐ ܘܫܠܡܐ ܠܟܠܟܘܢ. ܥܡ ܪܘܚܐ ܕܝܠܘܟ. ܡܢ ܒܬܪ ܣܝܒܘܬܐ ܕܪ̈ܙܐ ܗܠܝܢ، ܩܕܝܫ̈ܐ ܘܐܠܗܝ̈ܐ، ܕܐܬܝ ܒܛܒܩܕܡ ܡܪܝܡ ܪܚܡܢܐ، ܪܫܝܢ ܐܪܟܝܢ ܩܕܡܝ. ܡܪܢ ܘܐܠܗܝ. أيها الإله العظيم الذي فيه تحار العقول، يا من خفضت السماوات منحدرا في سبيل خلاص جنسنا البشري، اشفق علينا وارحمنا فنسبحك دائما، ممجدين الله الآب ووالدك وروحك القدوس، الآن وكل أوان إلى أبد الآبدين. ܩܕܝܫܬܐ ܡܠܝܐ ܘܡܢܝܢܐ ܕܝܪ̈ܚܐ 9، ܦܩܕ ܠܗ ܠܩܠܘܝܬܗ ܠܝܠܕܐ ܐܝܟ ܕܐܬ ܐܡܪܬ. ܒܪܟܬ ܝܠܕܐ ܣܒܬܐ ܥܩܪܬܐ، ܒܪܟܐ ܪܘܙܐ ܘܪܥܝܡܬܐ ܡܢ ܫܒܚܐ ܚܕܬܐ ܩܠܐ ܪܡܐ. ܒܪܟ ܡܪܝ ܙܝܠܘܢ ܒܫܠܡܐ ܚܝܢܐ ܚܒܝܒܝܢ ܟܕ ܡܩܝܢ ܕܪܚܡܐ ܕܬܠܝܬܝܘܬܗ ܩܕܝܫܬܐ ܥܡ ܙܘܕܐ ܘܒܘܪܟܬܗ ܕܢܣܒܬܘܢ ܡܕܒܚܐ ܡܚܣܝܐ، ܪܚܝܩܐ ܩܪܝܒܐ ܦܪܝܩܝ ܒܨܠܝܒܐ ܕܙܟܘܝܐ ܕܡܪܝܐ، ܘܛܒܝܥܝ ܒܪܫܡܐ ܕܡܥܡܘܕܝܬܗ ܕܗܬܚܣܐ ܚܘܒܝܟܘܢ ܘܬܫܒܚ ܒܨܘܪܝܟܘܢ، ܘܬܢܝܚ ܪܘܚܬܐ ܕܥܢܝܕܝܟܘܢ. ܘܐܢܐ ܕܐܢ ܥܒܕܐ ܡܚܝܠܐ ܚܛܝܐ ܐܝܬ ܚܢܢܐ ܘܐܝܬ ܥܕܪ ܒܥܕ ܥܘܕܪܢܐ ܕܨܠܘܬܟܘܢ. ܒܪܟ ܡܪܝ ܙܝܠܘܢ ܒܫܠܡܐ ܟܕ ܚܕܝܬܘܢ ܘܪܙܝܬܘܢ، ܘܥܠܝ ܡܚܝܠܐ ܚܛܝܐ ܨܠܐ.